ܫܠܡܐ ܕܡܪܝܐ ܗܘܐ ܠܟܠܘܟܘܢ ܐܚܘܢܘ̈ܬܝ، ܚܬܘ̈ܬܝ ܡܘܚܒ̈ܐ ܒܡܪܢ. ܩܒܠܘܟܘܢ ܝܘܢ ܪܒܐ ܒܫܝܢܐ ܠܚܘܪܙܐ ܕܚܙܘܐ ܕܣܒܪܐ، Vision of Hope. ܚܘܪܙܐ ܬܘܕܝܬܢܝܐ ܡܫܝܚܝܐ، ܡܘܩܪܒܐ ܩܬܘܟܘܢ ܒܝܬ ܥܕܬܐ ܕܡܕܢܚܐ ܕܐܬܘܪ̈ܝܐ ܒܗܘܦܪܟܝܐ ܕܟܠܝܦܘܪܢܝܐ. ܩܡܘܕܝ ܟܠ ܫܒܘܥܐ ܟܐ ܐܡܪܢ ܕܐܗܐ ܝܠܗ ܚܕ ܚܘܪܙܐ ܬܘܕܝܬܢܝܐ ܡܫܝܚܝܐ؟ ܩܐ ܕܐܢܝ ܕܝܢܐ ܓܫܘܩܐ، ܐܢܝ ܕܝܢܐ ܒܚܙܝܐ ܠܕܐܗܐ ܚܙܘܐ، ܕܠܐ ܝܕܥܝ ܡܘܕܝ ܝܠܗ ܐܗܐ ܚܘܪܙܐ. ܚܕ مقدمات ܝܠܗ، ܚܕ foreword ܝܠܗ، ܩܕ ܓܘ ܕܐܗܐ ܚܘܪܙܐ ܗܡܙܡܢ̈ܐ ܕܟܬܒܐ ܩܕܝܫܐ ܟܐ ܦܝܫܝ ܩܪܝܐ، ܟܐ ܦܝܫܝ ܣܘܚܨܝܐ، ܚܓܝܬܐ ܟܐ ܗܘܝܐ ܐܠܗ، ܡܠܦܢܘܬܐ ܟܐ ܗܘܝܐ ܐܠܗ، ܘܐܗܐ ܟܠܗ ܠܦܘܬ ܡܠܦܢܘܬܐ ܕܟܬܒܐ ܩܕܝܫܐ، ܡܠܦܢܘܬܐ ܕܥܕܬܐ ܩܕܝܫܬܐ، ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ، ܘܡܠܦܢܘܬܐ ܕܐܒܗ̈ܬܐ ܕܥܕܬܐ. ܩܕ ܐܢ ܚܕ ܦܪܨܘܦܐ ܝܢ ܚܕ ܐܢܫܐ ܝܢ ܐܝܓܗ ܕܝܘܚ ܒܚܙܝܐ ܩܘܡܐ ܕܠܐ ܒܥܝܚ ܚܙܚ ܠܕܐܗܐ ܚܘܪܙܐ، ܝܢ ܠܝܬܠܢ ܒܘܣܡܐ، ܝܢ ܚܙܝ ܡܘܕܝ ܥܠܬܐ ܕܝܠܗ ܠܐ ܒܥܝܢ ܚܙܢ، ܠܐ ܓܫܩ. ܩܕ ܐܢ ܚܕ ܦܪܨܘܦܐ is offended، ܝܢ ܦܝܫܐ ܝܠܗ ܡܘܟܦܪܐ ܒܕܐܗܐ ܚܘܪܙܐ، ܝܢ ܒܣܩܕܐ ܝܠܗ ܡܢ ܕܐܗܐ ܚܘܪܙܐ، ܠܐ ܓܫܩܢ ܐܠܗ. ܘܒܠܐ ܓܫܩܬܐ، ܗܡ ܥܕܢܐ ܠܝܬ ܡܥܒܘܪܐ، ܗܡ ܙܐ ܠܝܬ ܒܣܩܕܐ، ܠܝܬ ܒܟܪܒܐ. ܘܠܐ ܝܠܗ ܠܐܙܡ ܫܩܠ ܬܠܝܦܘܢ ܩܐ ܛܘܦܣܐ ܐܡܪܚ، ܚܙܐ ܠܘܟ ܪܒܝ ܩܫܐ ܡܘ ܝܗܘܐ ܒܐܡܪܐ، ܐܝܐ ܐܢܐ ܠܐ ܩܒܠܢ، ܐܝܐ ܠܐ ܝܠܗ ܕܘܙ، ܐܚܪ ܕܐܟܝ ܗܘܝܐ ܐܗܐ ܗܕܟܐ. ܣܒܒ ܗܘ ܡܢܕܝ ܕܝܠܗ ܐܗܐ ܚܘܪܙܐ ܕܝܠܗ ܡܩܪܘܒܐ ܝܠܗ ܐܝܟ ܕܐܡܪܝ ܡܠܦܢܘܬܐ ܡܫܝܚܝܬܐ ܝܠܗ ܕܟܬܒܐ ܩܕܝܫܐ، ܠܦܘܬ ܡܠܦܢܘܬܐ ܕܥܕܬܐ ܕܡܕܢܚܐ ܘܐܒܗ̈ܬܐ ܕܥܕܬܐ ܘܡܠܦܢܘܬܐ ܡܫܝܚܝܬܐ. Period. ܐܝܓܗ ܕܚܕ ܡܢܕܝ ܠܐ ܝܘܚ ܣܙܓܘܪܐ، ܚܕ ܡܢܕܝ ܠܐ ܝܘܚ ܡܚܘܒܐ، ܪܒܐ ܗܣܢܝܐ ܝܠܗ ܐܚܘܢܘ̈ܬܝ ܚܬܘ̈ܬܝ ܕܠܐ ܫܪܟܚ ܓܘ ܕܗܘ ܡܢܕܝ. ܗܕܝܐ ܚܕ ܐܟܠܬܐ ܕܠܝܬ ܡܚܘܒܘܗ، ܠܐ ܐܟܠܬ ܠܗ، ܠܐ ܝܠܗ؟ ܠܐ ܐܡܪܬ ܠܐ ܒܬ ܐܟܠܢܗ ܩܕ ܐܡܪܢ ܩܐ ܐܢܫ̈ܐ ܟܡܐ ܠܐ ܝܠܗ ܒܣܡܬܐ، ܝܢ ܠܐ ܝܠܗ ܡܚܘܒܐ، ܠܐ ܝܠܗ ܒܐܬܝܐ ܣܘܕܝ ܐܠܗ. ܣܒܒ ܐܢ ܚܕ ܓܗܐ ܐܡܪ، ܐܘܗ، ܐܝܐ ܐܟܠܬܐ ܠܐ ܝܠܗ ܒܣܡܬܐ ܘܐܟܠܢ، ܐܝܐ ܐܟܠܬܐ، ܚܕ ܒܐܡܪ، ܝܐ ܒܠܐ ܐܟܘܠ ܐܚܪܢܐ، ܠܐ ܝܠܗ ܠܐܙܡ ܐܟܠܢ، ܠܝܬ ܚܝܠܐ، ܠܝܬ ܚܝܠܐ ܣܒܒ ܒܪܢܫܐ ܚܐܪܐ ܝܠܗ. So ܟܠ ܡܢܕܝ ܕܓܫܩܚ، ܟܠ ܡܢܕܝ ܕܫܡܥܚ، ܟܠ ܡܢܕܝ ܕܒܠܓܚ ܒܝܗ، ܟܠ ܡܢܕܝ ܕܐܝܬܠܢ ܓܘ ܚܝܢ، ܓܘ ܚܝܠܢ، ܐܢ ܠܐ ܝܘܚ ܡܒܣܘܡܐ، ܐܢ ܡܟܦܘܪܢ ܝܠܗ، ܐܢ ܠܐ ܝܘܚ ܣܙܓܘܪܐ، ܠܐ ܫܪܟܚ ܓܘ ܕܗܘ ܡܢܕܝ، ܩܕ ܠܐ ܡܟܦܪܢ. ܐܝܟ ܕܐܡܪܝ ܚܪܬܐ ܠܐ ܐܙܠ ܐܡܪܬ، ܚܙܐ ܠܘܟ ܦܠܢ، ܚܙܐ ܠܘܟ ܐܗܐ، ܚܙܐ ܠܘܟ ܗܘ ܡܢܕܝ، ܩܡܘ ܗܕܟܐ؟ ܒܒܝ، ܐܗܐ ܝܠܗ، ܒܪܢܫܐ ܚܐܪܐ ܝܠܗ، ܒܪܢܫܐ ܫܒܝܩܐ ܝܠܗ ܐܠܗܐ، ܒܪܢܫܐ ܒܥܝܐ ܗܘܐ ܐܠܗܐ ܕܓܢܗ، ܒܪܢܫܐ ܒܥܝܐ ܡܫܟܚ ܡܠܦܢܘܬܐ، ܗܝܡܢܘܬܐ، فلسفة ܘܐܘܪܚܐ ܕܚܝܘܬܐ ܕܓܢܗ، ܕܝܠܗ ܪܚܩܐ ܡܢ ܕܗܝ ܐܘܪܚܐ ܕܐܠܗܐ ܝܠܗ ܡܘܬܒܐ ܩܬܢ. ܗܕܟܐ ܒܪܢܫܐ ܚܐܪܐ ܝܠܗ. ܐܗܐ ܚܐܪܘܬܐ ܠܐ ܝܠܗ ܣܒܒ Fifth Amendment ܝܠܗ ܕ-Constitution ܕܐܡܪܝܟܐ ܝܢ ܐܬܪ̈ܘܬܐ، freedom of speech, freedom of، ܐܗܐ freedom، ܐܚܘܢܘ̈ܬܝ ܚܬܘ̈ܬܝ، ܐܗܐ ܚܐܪܘܬܐ ܡܐܝܟܐ ܫܘܪܐ ܠܗ؟ ܐܝܓܗ ܕܐܠܗܐ ܒܪܐ ܠܗ ܫܡܝܐ ܘܐܪܥܐ، ܬܫܒܘܚܬܐ ܠܫܡܗ. ܐܠܗܐ ܕܐܒܪܗܡ ܘܕܐܝܣܚܩ ܘܕܝܥܩܘܒ ܕܦܝܫܠܗ ܩܪܝܐ ܝܣܪܝܠ، ܐܘܐ ܐܠܗܐ ܕܦܝܫܠܗ ܕܪܝܐ ܘܚܙܝܐ ܒܝܫܘܥ ܡܫܝܚܐ ܡܪܢ، ܬܫܒܘܚܬܐ ܠܫܡܗ، ܐܝܟ ܕܝܘܚ ܒܩܪܝܐ. ܘܐܗܐ ܐܠܗܐ ܕܝܢܐ ܐܒܗ̈ܬܐ ܕܝܝ، ܐܒܗ̈ܬܐ ܕܥܕܬܝ، ܐܒܗ̈ܬܐ ܕܡܠܬܝ ܕܝܢܐ ܡܘܟܪܙܐ ܗܠ ܐܗܐ ܝܘܡܐ. ܐܘܢ ܝܗܒܠܗ ܐܗܐ concept، ܐܗܐ ܬܚܡܢܬܐ ܕܚܐܪܘܬܐ ܩܐ ܒܪܢܫܐ. ܒܪܢܫܐ ܒܓܢܗ ܠܐ ܝܠܗ ܡܘܫܟܚܐ ܗܝܟ ܡܢܕܝ. ܒܪܢܫܐ، ܐܚܘܢܘ̈ܬܝ ܚܬܘ̈ܬܝ، ܒܓܢܗ ܗܝܟ ܡܢܕܝ ܠܐ ܝܠܗ ܒܪܝܐ ܩܐ ܓܢܗ. ܐܠܗܐ ܝܗܒܠܗ. ܐܢ ܒܪܢܫܐ ܝܠܗ ܒܪܝܢܐ، ܣܒܒ ܐܠܗܐ ܥܒܕ ܠܗ ܒܪܝܢܐ. ܐܠܗܐ ܒܪܐ ܠܗ ܒܨܠܡܐ ܘܕܡܘܬܐ ܕܝܗ. ܐܢ ܒܪܢܫܐ ܝܠܗ ܥܩܠܕܪ ܗܘܢܐ ܘܡܨܐ ܐܣܩ ܠܣܗܪܐ ܘܨܠܐ ܠܥܘܡܩܐ ܘܐܙܠ ܠܕܐܗܐ ܕܦܢܐ ܐܙܠ، ܐܠܗܐ ܝܠܗ ܒܪܝܐ ܗܕܟܐ. ܐܩܠ ܒܓܢܗ ܕܓܢܗ ܐܬܐ ܠܗ ܐܡܝܪܗ ܡܘܚܐ ܠܐܟܐ، ܚܝܠܐ ܠܐܟܐ، ܠܐ ܥܒܕ ܠܗ ܗܕܟܐ، ܠܐ، ܐܠܗܐ ܒܪܐ ܠܗ. So ܚܐܪܘܬܐ ܙܐ ܐܠܗܐ ܝܠܗ ܝܗܒܐ. ܘܓܘ ܕܐܢܐ ܐܬܪ̈ܘܬܐ ܕܡܥܪܒܐ ܒܚܙܝܐ ܝܘܚ ܚܐܪܘܬܐ ܕܦܝܫܐ ܝܠܗ ܪܒܐ ܡܘܕܟܪܬܐ، ܒܘܫ ܙܘܕܐ ܡܢ ܕܐܢܝ ܕܡܕܢܚܐ، ܕܓܘ ܚܕܟܡܐ ܐܝܟܢܝܘܬܐ ܕܘܙ ܝܠܗ، ܐܝܢܐ ܒܚܙܝܐ ܝܘܚ ܬܟܠܐ ܕܗܝ ܚܐܪܘܬܐ ܕܡܕܢܚܐ ܗܘܝܐ ܠܐܟܐ. ܩܕ ܒܪܢܫܐ ܠܐ ܗܘܐ ܟܝܘܝ، ܠܐ ܗܘܐ ܒܥܝܪܐ، ܝܥܢܝ ܒܗܘܢܐ، ܘܠܐ ܩܐ ܓܢܗ ܥܒܕ ܟܠ ܡܢܕܝ ܕܒܥܐ ܥܒܕ ܩܐ ܓܢܗ. ܣܒܒ ܚܙܝܐ ܝܬܘܢ ܕܘܢܝܐ ܐܝܟܐ ܡܛܝ ܠܗ ܐܕܝܘܡ ܐܚܘܢܘ̈ܬܝ، ܚܬܘ̈ܬܝ. ܕܘܢܝܐ ܗܠ ܐܝܟܐ ܝܠܗ ܡܛܝܐ. ܣܒܒ ܡܘ ܒܪܢܫܐ ܗܘܐ ܠܗ ܩܐ ܓܢܗ ܬܚܡܢ. So، ܟܠ ܚܕ ܐܝܬ ܡܢܢ ܐܚܘܢܘ̈ܬܝ، ܐܠܗܐ ܝܗܒܐ ܝܠܗ ܥܩܠܕܪܘܬܐ، ܝܗܒܐ ܝܠܗ ܝܕܥܬܐ، ܝܗܒܐ ܝܠܗ ܚܐܪܘܬܐ ܕܓܒܚ ܩܐ ܓܢܢ. ܚܕ ܚܘܪܙܐ ܕܠܝܬ ܡܚܘܒܐ، ܚܕ ܚܘܪܙܐ ܕܝܠܗ ܒܩܝܬܐ ܠܐܝܩܪܘܟ، ܒܩܝܬܐ ܠܐܝܩܪܐ ܕܐܚܪ̈ܢܐ، ܒܩܝܬܐ، ܝܢ ܚܕ ܚܘܪܙܐ ܕܓܘܕܦܐ ܝܠܗ، ܚܕ ܚܘܪܙܐ ܕܠܝܬ ܠܗ ܗܝܟ ܝܘܬܪܢܐ، ܠܝܬ ܠܗ ܗܝܟ ܒܘܣܡܐ، ܠܝܬ ܠܗ ܚܕ ܡܢܕܝ ܕܩܕ ܐܡܪܬ ܐܘܐ ܚܘܪܙܐ ܩܐ ܕܐܗܐ ܡܢܕܝ ܨܦܝܝ ܝܠܗ. ܪܒܐ ܗܣܢܝܐ ܝܠܗ ܐܚܘܢܘ̈ܬܝ، ܪܒܐ ܗܣܢܝܐ ܝܠܗ. ܐܕܝܐ ܠܐܟܐ ܚܕ ܕܘܓܡܐ ܝܠܗ، ܠܐ ܝܠܗ؟ ܛܦ ܟܡܐ ܝܠܗ، TV ܝܠܗ remote، ܛܦ ܟܡܐ ܝܠܗ، ܝܢ ܡܫܚܠܦܬ ܠܗ ܐܚܪܢܐ. That's it. ܦܪܩ ܠܗ ܚܫܐ، ܩܡܘ ܥܓܙܚ ܓܢܢ؟ ܩܐ ܗܕܟ ܐܢܐ ܝܡܪܢ، ܐܗܐ ܠܐ ܝܠܗ ܩܕ ܠܝܬ ܠܝ ܚܒܪ̈ܢܐ، ܗܪ ܐܢ ܚܒܪ̈ܢܐ ܕܝܢ ܒܐܡܪܐ، ܩܕ ܐܢܝ ܕܝܢܐ ܓܫܘܩܐ، ܡܢ ܫܪܝܬܐ ܕܝܢܐ ܓܫܘܩܐ، ܘܦܝܫܐ ܝܢܐ ܡܢܢ، ܝܕܥܝ ܩܕ ܓܘ ܕܐܗܐ ܚܘܪܙܐ ܫܒܘܩ ܡܢ ܗܡܙܡܢ ܕܡܪܝܐ ܐܠܗܐ، ܗܡܙܡܢ ܡܚܝܢܬܐ، ܦܪܩܢܬܐ، ܪܘܚܢܝܬܐ، ܗܡܙܡܢ ܕܝܗܒܠܬܐ ܕܠܒܐ، ܝܗܒܠܬܐ ܕܗܝܒܝ، ܕܡܕܪܣܢܬܐ، ܕܡܢܚܣܢܬܐ، ܕܡܦܫܡܢܬܐ، ܕܡܚܕܝܢܬܐ. ܐܗܐ ܗܡܙܡܢ ܕܐܠܗܐ ܬܫܒܘܚܬܐ ܠܫܡܗ ܩܕܝܫܐ، ܐܗܐ ܒܬ ܦܝܫܐ ܡܘܟܪܙܬܐ ܠܐܟܐ ܐܚܟܝ. ܘܚܕ ܡܢܕܝ ܐܚܪܢܐ ܩܕ ܝܕܥܚ ܐܝܓܗ ܕܝܢ ܒܐܡܪܐ، ܒܐܡܪܢ ܦܝܫܐ ܝܠܗ ܡܘܩܪܒܐ ܩܬܘܟܘܢ ܒܝܕܥܝܬܐ ܕܡܕܢܚܐ ܕܐܬܘܪ̈ܝܐ، ܝܥܢܝ ܐܢܐ ܐܣܝܪܐ ܠܝ ܓܢܝ، ܡܘܬܒ ܠܝ ܠܓܢܝ ܚܕܟܡܐ boundaries، ܚܕܟܡܐ ܬܚܘܒ̈ܐ. ܗܝ ܬܚܘܒ ܩܕܡܝܬܐ ܝܠܗ ܕܝܢ ܒܐܡܪܐ ܟܬܒܐ ܩܕܝܫܐ ܝܠܗ ܪܘܚܐ ܕܩܘܕܫܐ، ܕܐܟܝ ܒܬ ܡܗܕܐ؟ ܣܒܒ ܨܠܘܬܐ ܝܨܠܚ ܘܐܗܐ ܚܘܫ ܗܘܝܐ ܗܕܝܐ ܨܠܘܬܢ. ܬܐ ܝܐ ܪܘܚܐ ܩܕܝܫܐ ܕܡܪܝܐ ܐܠܗܐ، ܓܠܝ ܐܠܢ، ܗܒܠܢ ܚܝܠܐ، ܗܘ ܚܝܠܐ ܕܐܝܬܢ ܓܘ ܕܐܢܝ ܗܡܙܡܢ̈ܐ، ܐܢܝ ܝܗܒܠܢ ܥܩܠܕܪܘܬܐ ܩܕ ܡܨܚ ܗܡܙܡܚ ܠܗܘܢ، ܦܪܡܚ ܠܗܘܢ، ܝܠܦܚ ܠܗܘܢ، ܒܫܡܐ ܕܦܪܘܩܢ ܝܫܘܥ ܡܫܝܚܐ ܘܒܫܡܐ ܕܒܒܐ، ܒܪܘܢܐ ܘܪܘܚܐ ܕܩܘܕܫܐ. ܐܡܝܢ. ܨܠܘܝܐ ܝܘܚ، ܠܐ ܝܠܗ؟ So ܐܢܐ ܒܕܐܗܐ ܡܘ ܥܒܕ ܠܝ؟ ܡܘܬܒ ܠܝ ܓܢܝ ܓܘ ܚܕ ܬܚܘܒ ܒܡܗܕܝܢܘܬܐ ܕܪܘܚܐ ܕܩܘܕܫܐ. ܕܐܟܝ ܐܢ ܡܗܕܝܢܘܬܐ، ܐܢ ܡܗܕܝܢܘܬܐ، ܣܒܒ ܪܘܚܐ ܕܩܘܕܫܐ ܠܐ ܝܠܗ ܐܚܟܝ ܗܕܝܐ ܕܐܢܐ ܨܘܠܝ ܠܝ ܨܠܘܬܐ ܪܘܚܐ ܕܩܘܕܫܐ ܡܗܕܘܝܐ ܝܠܗ، ܠܐ. ܪܘܚܐ ܕܩܘܕܫܐ ܡܗܘܕܝܐ ܝܠܗ ܐܝܓܗ ܕܒܪܐ ܠܗ ܐܠܗܐ ܫܡܝܐ ܘܐܪܥܐ، ܡܢ ܕܗܘ ܝܘܡܐ ܕܡܪܢ ܝܫܘܥ، ܘܚܪܬܐ ܒܚܙܝܐ ܝܘܚ ܡܪܢ ܝܫܘܥ ܡܫܝܚܐ ܒܐܬܝܐ ܝܠܗ، ܗܠ ܕܗܘ ܝܘܡܐ ܕܡܪܢ ܐܬܐ ܕܚܬܡ ܠܗ ܐܗܐ ܥܠܡܐ. ܗܘ ܪܘܚܐ ܕܩܘܕܫܐ ܕܝܠܗ ܗܘܝܐ ܦܠܚܐ، ܗܘ ܪܘܚܐ ܕܟܐ ܦܠܛ ܡܢ ܒܒܐ ܘܟܐ ܥܪܩܠ ܠܒܪܘܢܐ ܘܗܘ ܟܐ ܝܗܒܠ ܚܠܥܬܐ ܕܪܘܚܐ ܕܩܘܕܫܐ، ܗܘ ܕܝܠܗ ܡܗܘܕܝܐ ܡܢ ܕܗܘ ܝܘܡܐ ܕܡܫܝܚܐ ܡܘܬܒ ܠܗ ܥܕܬܐ ܘܓܘܒܝ ܠܗ ܬܠܡܝ̈ܕܐ ܘܓܘܒܝ ܠܗ ܫܠܝܚ̈ܐ، ܘܒܕܗܘ ܪܘܚܐ ܕܩܘܕܫܐ ܕܝܗܒ ܠܗ ܩܬܗ ܘܐܡܝܪܗ ܗܘ ܒܬ ܡܠܦ ܠܘܟܘܢ ܣܪܣܬܘܬܐ، ܗܪ ܗܘ ܪܘܚܐ ܕܩܘܕܫܐ، ܗܪ ܗܝ ܡܗܕܝܢܘܬܐ ܐܬܝܐ ܐܠܢ ܡܘܬܒ ܠܝ ܓܢܝ، ܐܢܐ ܘܐܚܬܘܢ ܙܐ، ܐܝܓܗ ܕܐܡܝܪܘܟܘܢ ܐܡܝܢ، ܣܙܓܘܪܐ ܝܬܘܢ. ܐܢ ܠܐ ܣܘܙܓܪܘܟܘܢ ܡܟܡܝܬܘܢ، ܣܒܒ ܐܡܪܬ ܠܗ ܐܢܐ ܠܐ ܝܘܢ ܗܡܘܢܐ ܠܕܐܝܐ، ܡܟܡܝ ܠܗ ܐܚܪܢܐ. ܩܕ ܠܐ ܡܟܪܒܢܘܟ، ܠܐ ܗܘܢ ܥܠܬܐ ܕܟܦܘܪܝܐ ܘܟܪܒܐ ܕܝܘܟ. ܒܣ ܐܝܓܗ ܕܝܘܚ ܒܐܡܪܐ ܐܡܝܢ، ܘܗܕܝܐ ܓܫܘܩܚ، ܡܘܬܒ ܠܢ ܓܢܢ ܓܘ ܡܗܕܝܢܘܬܐ ܫܘܠܛܢܐ ܕܪܘܚܐ ܕܩܘܕܫܐ. ܗܘ ܪܘܚܐ ܕܩܘܕܫܐ ܐܝܟ ܕܐܡܝܪܝ، ܘܚܪܬܐ ܝܐܡܪܢ ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ ܡܢܕܪܫ ܒܐܣܝܪܐ ܝܘܢ ܓܢܝ ܠܡܠܦܢܘܬܐ ܕܥܕܬܐ، جماعة ܗܘܡܢܐ ܒܡܫܝܚܐ، ܡܩܘܕܫܐ ܒܪܘܚܐ ܕܩܘܕܫܐ، ܕܡܕܢܚܐ، ܕܦܝܫܠܗ ܫܘܬܐܣܬܐ ܓܘ ܡܕܢܚܐ، ܕܐܬܘܪ̈ܝܐ ܕܝܠܗ ܓܢܣܐ ܕܐܗܐ ܥܕܬܐ. ܡܘܬܒ ܠܝ ܓܢܝ. ܐܢ ܒܝܕܥܝܐ ܝܘܬ ܓܢܘܟ ܐܝܟ ܡܗܘܡܢܐ، ܠܐ ܐܡܪܢ ܗܕܡܐ، ܡܗܘܡܢܐ ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ، ܒܣ ܐܢܬ ܙܐ ܓܪܓ ܐܣܪܬ ܠܗ ܓܢܘܟ ܓܘ ܕܐܗܐ ܝܣܘܪܐ، ܕܐܗܐ ܡܗܕܝܢܘܬܐ، ܣܒܒ ܡܠܘܦܐ ܝܠܗ. ܐܘܦܢ ܕܠܐ ܝܘܬ ܡܗܘܡܢܐ ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ، ܘܐܢܬ ܒܥܝܬ ܝܠܦܬ ܝܢ ܒܥܝܬ ܓܪܘܣܬ ܓܘ ܗܝܡܢܘܬܐ، ܪܒܐ ܡܛܐ ܘܡܐ ܫܦܝܪ. ܐܝܢܐ ܓܪܓ ܝܕܥܚ ܩܕ ܐܗܐ ܝܠܗ ܐܗܐ ܓܓܠܐ ܕܝܘܚ ܗܕܟܐ ܡܠܘܦܐ. ܓܘ science، ܐܝܓܗ ܕܥܒܪܬ ܓܘ class ܝܢ ܨܦܐ ܕmathematics، ܡܬܡܬܝܩܝ، ܒܬ ܗܘܬ ܬܡܐ، ܠܐ ܣܦܪܬ ܕܡܘܕܝ ܥܒܕܝ، ܡܠܦܝ ܠܘܟ biology. ܠܐ، ܠܐ ܡܠܦܝ ܠܘܟ sports. ܐܦܢ ܕܚܘܫܒܘܢܝܐ ܐܝܬ ܠܗ ܐܝܕܐ ܟܠ ܕܘܟܬܐ. ܐܝܢܐ ܬܡܐ ܒܝܬܒܬ ܝܠܦܬ ܠܗܘܢ ܐܢܐ formulas ܟܠܗ ܒܘܬ mathematics ܝܠܗ، ܠܐ ܝܠܗ؟ ܓܘ ܕܐܗܐ ܚܘܪܙܐ ܠܐ ܗܡܙܡܚ ܚܕ ܡܢܕܝ ܐܚܪܢܐ ܐܠܐ ܐܗܐ. ܘܐܝܢܐ ܗܘܝ ܒܝܢ، ܗܘ ܪܒܝ ܕܡܠܦ ܠܘܟ mathematics، ܠܐ ܡܠܦ ܠܘܟ ܒܟܝܦܐ ܕܓܢܗ، ܡܠܦ ܠܘܟ ܒܩܢܘܢ ܕmathematics ܕܝܠܗ ܦܝܫܐ ܫܘܬܐܣܐ ܘܚܪܬܐ ܫܘܚܠܦܐ ܘܓܘܪܘܣܐ ܪܘܝܚܐ ܗܠ ܐܕܝܘܡ. ܒܣ ܐܚܢܢ ܒܓܡܥܝܐ ܝܘܚ ܐܚܘܢܘ̈ܬܝ ܩܕ ܗܡܙܡܚ ܗܡܙܡܢ̈ܐ ܡܚܝܢ̈ܐ ܕܦܪܘܩܢ ܝܫܘܥ ܡܫܝܚܐ، ܕܪܫܚ ܠܗܘܢ، ܗܓܚ ܠܗܘܢ ܡܘܕܠܐ ܩܕ ܚܪܬܐ ܚܝܚ ܠܗܘܢ. ܡܢܕܪܫ، ܚܕ ܚܘܪܙܐ ܕܠܝܬܘܢ ܡܚܘܒܐ، ܚܕ ܡܢܕܝ ܕܠܝܬܘܢ ܣܙܓܘܪܐ، ܚܕ ܡܢܕܝ ܪܒܐ ܥܓܘܙܘܟܘܢ ܝܠܗ، ܫܩܘܠܘܢ ܠܗ ܐܝܟ ܟܗܢܘܟܘܢ، ܐܝܟ ܟܗܢܐ ܕܓܘ ܕܐܗܐ ܥܕܬܐ، ܐܢ ܠܝܬܘܢ ܙܐ ܗܕܡܐ ܕܐܗܐ ܥܕܬܐ، ܐܠܗܐ ܒܪܟ ܠܘܟܘܢ، ܫܩܘܠܘܢ ܠܗ ܐܝܟ ܚܕ ܪܓܐ ܕܡܫܝܚܐ، ܡܟܡܝ ܠܗ، ܡܟܡܝ، ܥܙܝܙܝ، ܥܙܝܙܬܝ، ܡܟܡܝ. ܠܐ ܬܘ ܬܡܐ ܘܨܘܪ، ܠܐ ܬܘ ܬܡܐ ܘܟܦܘܪ، ܠܐ ܬܘ ܬܡܐ ܘܟܪܘܒ، ܘܫܩܘܠ ܬܠܝܦܘܢ ܩܐ ܩܫܐ، ܪܒܝ ܚܙܐ ܠܘܟ ܦܠܢܐ؟ ܠܐ ܒܒܝ، ܐܢܐ ܠܐ ܚܙܐ. ܩܡܘ ܠܐ ܝܘܬ ܒܚܙܝܐ؟ ܣܒܒ ܠܝܬ ܠܝ ܣܘܕܐ، ܠܝܬ ܠܝ ܒܘܣܡܐ ܒܕܐܗܐ ܡܢܕܝ. ܐܢܐ ܠܐ ܡܚܒ، ܠܐ ܒܥܝܢ ܚܙܢ ܠܕܐܗܐ ܡܢܕܝ، so ܠܐ ܐܙܠܢ ܛܦܢ، ܩܡܘ ܐܙܠܢ؟ ܐܝܢܐ ܐܢ ܐܝܬ ܠܝ ܒܘܣܡܐ ܒܚܕ ܡܢܕܝ ܒܐܡܪܢ ܗܐ ܚܙܐ ܠܝ ܕܘܠܗ ܗܕܟܐ ܗܕܟܐ. So، ܐܢܐ ܝܢܐ ܚܘܪܙܐ ܐܚܘܢܘ̈ܬܝ ܚܬܘ̈ܬܝ ܕܡܩܪܘܒܐ ܝܘܚ. ܒܥܝܢ ܐܡܪܢ ܠܘܟܘܢ ܐܗܐ ܫܢܬܐ ܕܬܡܢܝܐ ܝܠܗ ܕܐܢܐ ܚܘܪܙܐ، ܐܢܐ ܬܡܢܝܐ ܫܢ̈ܐ ܐܢܐ ܚܘܪܙܐ ܡܢ ܫܢܬܐ 2010، ܡܨܢ ܐܡܪܢ ܠܘܟܘܢ ܩܘܡܬ ܗܘܝܐ ܗܘܐ ܡܢ ܝܪܚܐ ܕܐܫܬܐ، ܝܥܢܝ ܝܪܚܐ ܕܐܫܬܐ ܕܥܒܪܗ، ܬܡܢܝܐ ܫܢ̈ܐ ܐܢܐ ܚܘܪܙܐ ܦܝܫܐ ܝܢܐ ܡܘܩܪܒܐ ܩܬܘܟܘܢ ܘܩܐ ܟܠܢ. ܩܐ ܓܢܝ ܙܐ ܩܕܡܬܐ، ܘܚܘܪܙܐ ܐܚܪܢܐ ܕܝܢܐ ܦܝܫܐ ܕܡܘܟܪܙܐ ܙܐ، ܠܐ ܝܘܢ ܒܐܡܪܐ ܐܚܟܝ ܐܗܐ ܝܠܗ ܗܘ ܚܘܪܙܐ، ܠܐ، ܚܘܪܙܐ ܐܚܪܢܐ ܕܝܢܐ، ܐܝܢܐ ܚܙܘܐ ܕܣܒܪܐ، ܐܗܐ ܚܘܪܙܐ ܕܝܘܢ ܐܢܐ ܗܘܝܐ ܡܫܬܐܠܢܐ ܒܫܘܠܛܢܐ ܕܥܕܬܐ ܕܪܫܡ ܠܗ، ܐܢܐ ܬܡܢܝܐ ܫܢ̈ܐ ܐܗܐ ܡܢܕܝ ܡܟܪܘܙܐ ܝܘܚ ܐܚܘܢܘ̈ܬܝ ܚܬܘ̈ܬܝ، ܘܐܕܝܘܡ ܒܩܪܝܐ ܝܘܚ ܡܢ، ܘܗܘܐ ܫܟܝܪܐ ܫܡܐ ܕܡܪܝܐ ܐܠܗܐ، ܬܫܒܘܚܬܐ ܠܫܡܗ، ܐܗܐ ܝܠܗ ܡܘܗܒܬܐ ܝܗܡܢܢ ܝܠܗ ܚܕ ܒܘܪܟܬܐ ܕܡܪܝܐ ܐܠܗܐ ܝܗܒܢ. ܩܕܡ ܬܡܢܝܐ ܫܢ̈ܐ ܠܝܬ ܗܘܐ Facebook Live، ܬܟܪܝܬܘܢ ܡܢ ܓܘ ܪܓܝܥܬܐ ܕܟܐ ܥܒܕܚ ܗܘܐ ܠܗܘܢ، ܦܪܣܚ ܗܘܐ ܠܗܘܢ ܐܢܐ ܚܘܪܙܐ، ܐܝܢܐ ܚܙܝ ܕܐܟܝ ܕܘܢܝܐ ܫܘܫܛܐ ܕܝܗ ܩܐ ܛܒܬܐ ܒܓܘܓܐ ܝܠܗ، ܕܐܕܝܘܡ Facebook Live ܐܝܬܢ، ܐܕܝܘܡ ܐܢܐ ܝܬܝܒܢ ܓܘ ܡܚܬ ܥܘܡܪܐ ܕܡܪܝ ܙܝܥܐ، ܕܗܡ Facebook Live ܘܗܡ ܗܪ ܕܗܝ ܥܕܢܐ ܙܐ ܗܪ ܐܗܐ ܚܘܪܙܐ ܐܚܘܢܝ ܚܙܝܡܘܢ، ܐܚܘܢܝ ܣܬܝܒܢ ܠܠܗܡ ܒܫܩܠ ܠܗ، ܡܪܝܙ ܠܗ، ܒܫܕܪ، ܠܐ ܫܕܪ ܚܘܪܙܐ، ܠܝܬܢ ܐܚܪܢܐ video ܐܙܠ ܝܗܒܬ video. ܐܢܐ ܦܪܩ ܠܗܘܢ video VCR، ܐܝܓܗ ܐܝܬ ܗܘܐ VHS ܘܐܝܬ ܗܘܐ Beta، ܠܐ ܝܠܗ، ܠܝܬ DVD ܙܐ ܠܝܬܢ ܐܚܪܢܐ. ܚܕ email ܝܠܗ، ܚܕ link ܝܠܗ، ܚܕ ܐܣܘܪܐ ܝܠܗ ܘܚܕ ܓܪܓܐ ܝܠܗ. ܫܕܪ ܠܗ ܣܬܝܒܢ ܠܠܗܡ ܩܐ ܐܚܘܢܢ ܣܪܓܘܢ، ܘܐܘܢ ܡܚܐ ܚܕ click ܐܠܗ ܘܦܬܚܐ ܠcomputer ܕܝܗ، ܚܪܬܐ ܗܝ computer ܕܝܗ ܐܣܝܪܬܐ ܝܠܗ ܒܦܪܣܬܐ ܕܚܙܘܐ، ܚܪܬܐ ܦܝܫܐ ܠܗ. ܚܙܝܡܘܢ ܐܝܟܐ ܐܕܝܐ ܒܬܪ ܬܡܢܝܐ ܫܢ̈ܐ ܚܙܚ ܡܘܕܝ ܒܬ ܥܒܕܚ، ܒܬܪ ܬܡܢܝܐ ܫܢ̈ܐ ܕܐܟܝ ܡܨܚ ܐܢܐ ܚܘܪܙܐ ܕܦܪܣܚ ܠܗܘܢ ܩܐ ܚܩܪܐ ܘܪܘܡܪܡܐ ܕܫܡܐ ܕܐܠܗܐ ܦܪܘܩܢ، ܩܐ ܚܕܬܬܐ ܕܬܚܡܢܝܬܢ، ܚܝܠܢ، ܓܪܘܣܬܐ ܕܗܝܡܢܘܬܢ ܘܚܝܢ ܥܡ ܦܪܘܩܢ ܝܫܘܥ ܡܫܝܚܐ، ܬܫܒܘܚܬܐ ܠܫܡܗ. ܐܡܝܢ. ܓܠܛܝ̈ܐ ܩܦܠܐܘܢ ܕ4، ܡܛܝܚ ܠܓܪܓܐ 13. ܚܙܝܡܘܢ، ܐܢܐ ܐܪܒܥܐ ܩܦܠܐܘܢ̈ܐ ܓܘ ܓܠܛܝ̈ܐ ܗܪ، ܝܥܢܝ، ܪܒܐ ܦܫܝܛܐ ܡܢ ܗܪ ܥܕܬܐ، ܗܪ ܗܘ ܫܪܒܐ ܝܠܗ ܗܡܙܘܡܐ. ܗܪ ܗܘ ܫܪܒܐ ܗܡܙܘܡܐ ܝܠܗ ܡܢܗ ܦܘܠܘܣ ܫܠܝܚܐ، ܩܡܘܕܝ ܒܕܪܐ ܝܬܘܢ ܠܥܬܝܩܘܬܐ. ܘܐܢܐ ܟܡܐ ܚܘܪܙܐ ܙܐ ܗܪ ܗܘ ܫܪܒܐ ܗܡܙܘܡܐ ܝܠܗ. ܩܡܘ ܐܚܘܢܘ̈ܬܝ ܚܬܘ̈ܬܝ؟ ܣܒܒ ܐܢܢܩܝܬܐ ܝܠܗ ܡܢ ܕܐܗܐ ܐܓܪܬܐ ܒܝܠܦܐ ܝܘܚ ܕܐܢܢܩܝܘܬܐ، ܒܝܠܦܐ ܝܘܚ ܠܐܨܠܝܘܬܐ، ܕܐܢܢܩܝܘܬܐ ܕܫܠܝܚܘܬܐ ܓܘ ܥܕܬܐ ܝܠܗ ܩܕ ܡܝܬ ܐܢܫ̈ܐ ܠܘܬ ܡܫܝܚܐ، ܩܕ ܒܡܫܝܚܐ ܗܘܝ ܠܗܘܢ ܦܘܪܩܢܐ ܘܥܒܪܝ ܚܝ̈ܐ ܐܒܕܝܢܝ̈ܐ. ܐܗܐ ܝܠܗ ܚܙܝ ܢܝܫܐ ܥܠܝܐ ܐܨܠܝܐ، ܐܗܐ ܝܠܗ. ܐܗܐ ܝܠܗ ܢܝܫܐ ܕܐܗܐ ܚܘܪܙܐ. ܠܐ ܝܠܗ ܩܕ ܩܫܐ ܓܢܪܕ ܐܬܐ ܠܐܟܐ ܠܝܬ ܠܗ ܚܕ ܡܢܕܝ ܕܥܒܕ ܩܕ ܡܚܙܐ ܓܢܗ. ܠܐ ܝܠܗ ܩܕ ܩܫܐ ܓܢܪܕ ܐܚܟܝ ܩܕ ܐܡܪ ܐܘ، ܐܢܐ 20 ܫܢ̈ܐ ܗܘܐ ܠܗܘܢ ܐܗܐ ܚܘܪܙܐ ܡܩܪܘܒܐ ܝܘܚ. ܠܐ ܝܠܗ ܩܕ ܩܫܐ ܓܢܪܕ ܐܬܐ ܠܐܟܐ ܠܝܬ ܢܝܫܐ ܐܚܪܢܐ. ܐܢ ܐܝܬ ܠܗ ܩܫܐ ܓܢܪܕ ܢܝܫܐ ܐܚܪܢܐ ܒܕܪ ܡܢ ܕܗܘ ܢܝܫܐ ܕܡܫܝܚܐ ܓܘܒܝܐ ܝܠܗ ܩܐ ܥܕܬܐ ܘܩܐ ܫܠܝܚܝܘܬܐ، ܐܠܗܐ ܒܬ ܕܐܢ ܠܗ ܩܫܐ ܓܢܪܕ. ܘܚܕ ܝܘܡܐ ܒܬ ܚܙܝܬܘܢ ܚܘܪܙܐ ܒܬ ܟܠܐ. ܩܡܘ؟ ܠܐ ܣܒܒ ܗܡܙܡܢ ܝܗܘܐ ܠܐ ܣܒܒ، ܣܒܒ ܢܝܫܐ ܕܩܫܐ ܓܢܪܕ ܠܐ ܝܠܗ ܛܒܐ، ܒܬ ܬܠܚ، ܒܬ ܚܪܒ، ܒܬ ܒܛܠ، ܒܬ ܐܙܠ، ܚܕ ܡܢܕܝ ܚܕܬܐ ܒܬ ܐܬܐ ܐܚܘܢܘ̈ܬܝ ܚܬܘ̈ܬܝ. ܗܝܓܗ ܚܕ ܥܒܕܐ ܝܠܗ ܚܕ ܚܠܡܬ، ܒܥܝܐ ܥܒܕ ܚܕ ܚܠܡܬ ܓܘ ܥܕܬܐ، ܓܘ ܐܘܡܬܐ، ܒܫܡܐ ܕܐܘܡܬܐ ܐܬܘܪ، ܠܐ ܝܠܗ؟ ܐܘܡܬܐ ܐܬܘܪܝܬܐ، ܝܢ ܐܘܡܬܐ ܐܫܘܪܝܬܐ، ܝܢ ܐܢܐ ܕܝܘܢ ܟܡܐ ܥܕܢܐ ܐܝܟ ܐܘܡܬܐ ܐܬܘܪܝܬܐ، ܗܪ ܗܝ ܥܙܝܙܬܐ ܕܠܒܐ ܝܠܗ، ܗܪ ܗܝ ܝܡܐ ܝܠܗ ܩܬܝ، ܗܪ ܗܝ ܝܡܐ ܝܠܗ ܩܬܝ. ܐܘܡܬܐ ܐܬܘܪܝܬܐ، ܐܢܐ ܝܠܝܦܘܢ ܗܕܟܐ، ܐܘܡܬܐ ܐܬܘܪܝܬܐ، ܗܪ ܗܝ ܝܡܐ ܝܠܗ ܩܬܝ. ܗܪ ܗܝ ܡܠܬ ܝܠܗ، ܗܝ ܝܡܐ ܒܪܝܟܬܐ ܝܠܗ ܩܬܝ، ܩܕ ܪܕܘܦܝܐ ܘܓܘܢܓܪܐ ܘܟܡܪ̈ܝܬܐ، ܘܕܐܠܗܐ ܦܠܚ ܠܗ ܒܝܗ ܬܫܒܘܚܬܐ ܠܫܡܗ، ܕܡܫܝܚܐ ܡܘܕܟܪܐ ܠܗ ܬܫܒܘܚܬܐ ܠܫܡܗ، ܕܩܘܒܠ ܠܗ ܡܫܝܚܝܘܬܐ، ܚܫ ܠܗ ܦܪܣ ܠܗ، ܡܘܟܪܙ ܠܗ ܗܘ ܐܠܗܐ ܫܪܝܪܐ، ܐܢܐ ܗܪ ܗܝ ܝܡܐ ܝܠܗ ܩܬܝ. ܠܐ ܗܪ ܐܝܢܝ ܝܠܗ. ܗܝܓܗ ܒܥܝܬ ܫܚܠܦܚ ܫܡܢ̈ܐ ܘܡܬܚ ܡܢܕܝ، that doesn't faze me. ܦܪܨܘܦܐܝܬ ܗܡܙܘܡܐ ܝܘܢ ܐܝܟ ܚܕ ܒܪܘܢܐ ܕܐܗܐ ܐܘܡܬܐ ܐܬܘܪܝܬܐ. ܘܗܝܟ ܚܕ ܠܐ ܡܨܐ ܫܩܠ ܠܗ ܐܝܢ ܡܢܝ. ܗܝܟ ܚܕ ܠܐ ܡܨܐ. ܝܥܢܝ ܡܘ، ܕܐܟܝ ܒܬ ܐܬܝܬ ܒܐܡܪܬ ܩܬܝ ܐܢܬ ܠܐ ܝܘܬ ܐܬܘܪܝܐ؟ ܒܡܘܕܝ ܐܘܪܚܐ؟ ܗܝܓܗ ܕܣܪܒܢܗ ܐܝܬܘܬܝ ܒܐܡܪܬ ܗܐ، ܗܝܓܗ ܕܣܪܒܢܗ ܗܝܝܘܬܝ ܒܐܡܪܬ ܗܐ، ܐܝܢܐ ܪܒܐ ܪܒܐ ܥܠܠ ܡܢ ܕܐܢܝ ܚܣ ܠܝ ܝܐ ܡܪܝܐ ܓܠܛ ܠܝ، ܗܝܓܗ ܕܣܪܒܢܗ ܗܝ ܗܝܡܢܘܬܝ ܡܫܝܚܝܬܐ، ܗܝ ܥܕܢܐ ܐܡܪܬ ܠܝ ܐܢܬ ܠܐ ܝܘܬ ܐܬܘܪܝܐ. ܗܕܟܐ ܐܡܪܬ ܠܝ. ܠܐ ܟܠܢ ܡܚܢ ܒܘܩܐ ܘܣܪܢ ܩܐ ܐܢܫ̈ܐ ܘܐܚܟܝ ܒܫܡܐ، ܐܚܢܢ ܒܥܝܚ ܐܘܡܬܢ، ܐܚܢܢ ܢܝܫܢ ܝܠܗ ܐܘܡܬܢ، ܡܪܝܐ ܒܪܟ ܠܘܟ، ܐܠܗܐ ܢܛܪ ܠܘܟ، ܐܠܗܐ ܝܗܒܠ ܠܘܟ ܚܝܠܐ ܘܚܘܠܡܢܐ، ܐܘܡܬܘܟ ܕܠܐ ܡܫܝܚܐ ܒܛܠܬܐ ܝܠܗ. See you, bye، ܚܘܫ، ܕܘܪܐ ܒܙܪ. ܐܘܡܬܐ ܕܠܐ ܡܫܝܚܐ ܒܛܠܬܐ ܝܠܗ، ܣܦܝܩܬܐ ܝܠܗ، ܗܒܣ ܝܠܗ ܐܚܘܢܘ̈ܬܝ ܚܬܘ̈ܬܝ. ܐܘܡܬܐ ܕܒܦܚܦܚܬܐ، ܒܐܚܟܝ ܫܥܪ̈ܐ ܘܒܨܘܪ̈ܝܬܐ ܘܒܠܘܚܫ̈ܐ ܘܒܪܩܝܘܬܐ، ܐܝܐ ܠܐ ܗܘܝܐ ܚܕܐ ܐܘܡܬܐ ܡܢܬܝܢܬܐ. ܩܡܘ ܩܫܐ ܐܕܝܐ ܠܒܝܚ ܠܘܟ؟ ܣܒܒ ܐܘܡܬܐ، ܐܢܐ ܙܐ ܐܘܡܬܝ ܡܚܒܢܗ، ܐܘܡܬܝ ܪܒܐ ܡܚܒܢܗ ܐܢܐ، ܪܒܐ ܡܚܒܢܗ. ܘܐܝܬ ܠܝ ܥܠܬܐ ܕܓܢܝ ܩܡܘ ܐܘܡܬܝ ܡܚܒܢܗ، ܗܐ. ܐܝܢܐ ܐܚܟܝ ܒܟܬܒܐ ܩܕܝܫܐ ܕܒܡܫܝܚܐ ܕܒܚܙܝܐ ܝܘܚ ܩܕܚ ܒܟܬܒܐ، ܩܕܚ ܦܘܠܘܣ ܫܠܝܚܐ ܒܐܡܪܐ ܝܠܗ ܐܢܐ ܗܙܪ ܦܝܫܢ ܡܘܚܪܡܐ ܩܕ ܒܢܝ̈، ܙܝܕܘ ܠܗ ܐܘܡܬܢܝܘܬܐ. ܚܕܟܡܐ ܝܡܪܝ ܐܗܐ ܕܗܘܡܙܡܐ ܠܝ ܗܕܝܐ، ܚܕܟܡܐ ܒحماس ܝܗܘܐ، ܗܐ، ܠܐ ܝܗܘܐ ܒܟܪܒܐ، ܒܛܢܢܐ ܝܗܘܐ. ܗܕܐ ܕܚܙܬ ܡܘ ܝܠܗ ܒܐܡܪܐ ܒܛܢܢܐ. ܐܗܐ ܗܘܡܙܡܐ ܠܝ ܓܪܓ ܠܐ ܗܡܙܡ، ܐܢܬ ܠܐ ܝܠܗ ܫܘܠܘܟ. ܩܡܘ ܠܐ ܝܠܗ ܫܘܠܝ؟ ܐܘܟܝ، ܚܘܫ ܡܪ ܩܐ ܦܘܠܘܣ ܫܠܝܚܐ، ܠܐ ܝܠܗ ܫܘܠܘܟ ܐܢܬ ܗܡܙܡܬ ܒܘܬ ܡܠܬܘܟ ܩܕ ܚܝܐ. ܗܠܐ ܐܢܬ ܒܥܝܬ ܡܠܟܘܬܐ ܕܐܠܗܐ ܝܗܒܬ ܠܗ ܡܢ ܐܝܕܘܟ ܩܕ ܚܝܐ. Metaphor ܝܠܗ، ܚܕ ܛܘܦܣܐ ܝܠܗ ܝܗܒܐ ܩܕ ܟܡܐ ܐܢܢܩܝܬܐ ܝܠܗ ܩܕ ܒܥܝܢ ܡܠܬܝ ܚܝܐ. ܐܘܦ ܐܢܐ ܒܥܝܢ ܡܠܬܝ ܕܥܪܐ ܡܢ ܚܛܝܬܐ. ܝܕܥܝܬܘܢ ܡܘܕܝ ܩܬܘܟܘܢ ܚܕ ܡܢܕܝ، ܚܕܟܡܐ ܒܠܟܐ ܕܫܡܥܝ ܠܗ. ܓܘ ܥܘܢܝܬܐ ܕܒܒܢ ܕܒܫܡܝܐ ܩܕܝܫ ܒܟܝܢܗ، ܡܚܫܚ ܠܢ ܕܗܘܚ ܨܦܝܝ ܟܪܣܛܝܢ̈ܐ. ܐܬܝܐ ܡܠܟܘܬܘܟ، ܡܫܦܟ ܒܘܪܟܬܘܟ ܥܠ ܒܢܘܢ̈ܐ ܕܥܕܬܘܟ، ܢܛܪ ܠܗܘܢ ܒܟܐܢܘܬܘܟ. ܚܪܬܐ ܐܢ ܥܘܢܝܬ̈ܐ ܐܚܪ̈ܝܐ، ܚܣܝܐ ܕܐܠܗܐ ܩܕܝܫܘܬܗ ܟܬܝܒܐ ܝܠܗ ܒܘܬ ܡܠܬܢ. ܕܪܝ ܚܘܒܐ ܘܫܠܡܐ ܒܝܠ ܒܢܘܢ̈ܐ ܕܐܘܡܬܢ. ܐܢܐ ܝܕܥܝܬܘܢ ܡܘ ܝܡܢ ܓܘ ܠܒܝ؟ ܕܥܒܕܝ ܬܝܒܘܬܐ ܘܪܚܩܝ ܡܢ ܚܛܝܬܐ. ܥܒܕܝ ܬܝܒܘܬܐ، ܪܚܩܝ ܡܢ ܚܛܝܬܐ. ܣܒܒ ܕܠܐ ܬܝܒܘܬܐ ܚܘܝܕܐ ܠܝܬܢ. ܕܠܐ ܬܝܒܘܬܐ ܚܘܝܕܐ ܠܐ ܡܨܐ ܗܘܐ. ܚܘܝܕܐ ܐܬܐ ܠܗ ܡܢ ܡܫܝܚܐ، ܚܘܝܕܐ ܫܪܝܪܐ، ܕܚܘܝܕ ܠܗ ܩܬܝ ܘܥܡ ܒܒܝ ܐܠܗܐ. ܒܕܗܘ ܚܘܒܐ، ܒܡܫܝܚܐ ܐܬܐ ܠܗ ܚܘܝܕܐ. ܫܠܡܐ، ܟܐ ܛܠܒܚ ܫܠܡܐ ܝܠܗ ܒܝܫܘܥ ܡܫܝܚܐ، ܬܫܒܘܚܬܐ ܠܫܡܗ. ܗܕܟܐ ܝܡܪܢ. ܥܒܘܕ ܪ̈ܚܡܐ ܠܒܢܘܢ̈ܐ ܕܐܬܘܪ ܒܘܪܒܙܐ، ܟܠ ܕܘܟܐ ܕܝܢܐ ܦܝܫܝ ܡܬܘܒܐ. ܬܘܒܝ. ܩܕ ܐܝܓܗ ܬܘܒ ܠܗܘܢ ܝܐ ܡܪܝܐ ܐܠܗܐ، ܐܬܢ ܐܗܐ ܩܛܝܐ ܕܐܝܕܘܟ ܕܝܠܗ ܒܐܡܪܐ ܓܘ ܟܬܒܐ ܩܕܝܫܐ، ܕܡܘܦܠܚ ܠܘܟ ܩܛܝܐ ܕܐܝܕܘܟ، ܡܘܦܠܚ ܠܘܟ ܠܒܢܝ̈ ܝܣܪܝܠ. ܐܗܐ ܩܛܝܐ ܕܐܝܕܘܟ ܠܐ ܡܦܠܚܬ ܠܕܡܟܬܐ. ܓܢܢ ܠܐ ܝܘܚ ܚܕ ܗܕܟܐ ܝܐ ܡܪܝ ܬܫܒܚܢܐ ܕܫܡܘܟ ܒܣܪܣܬܘܬܐ، ܠܐ ܝܘܚ ܩܕ ܐܢܐ ܡܡܚܬ، ܐܢܐ ܡܦܠܚܬ ܠܝ ܡܟܐ ܕܐܚܪܢܐ. No, no, no. ܩܕ ܩܛܝܐ ܕܐܝܕܘܟ ܓܘ ܩܕܝܫܘܬܐ ܗܘܝܐ، ܓܘ ܩܕܝܫܘܬܐ. ܩܕ ܡܓܕ ܦܘܠܚܢܐ ܕܝܘܟ، ܡܓܕ ܫܪܪܘܟ، ܡܓܕ ܥܓܒܘܝܬܘܟ ܦܐܫ ܚܙܝܐ ܓܘ ܕܐܗܐ ܡܠܬ. ܩܡܘ ܒܐܡܪܐ ܗܕܟܐ؟ ܩܡܘ؟ ܚܒܪ̈ܢܐ ܫܕܠܕܢ̈ܐ ܝܢܐ، cliché ܝܢܐ، ܐܢܝ cliché ܕܝܡܪܚ ܠܗܘܢ. ܩܐ ܛܘܦܣܐ، ܗܪ ܗܕܟܐ ܒܬ ܐܡܪܢ ܐܝܐ cliché ܕܝܬ ܡܦܠܘܚ، ܕܝܘܚ ܡܦܠܘܚܐ، ܒܢܘܢ̈ܢ، ܒܢܬܢ، ܓܘܢܩ̈ܢ، ܚܡܬܢ ܝܢܐ ܕܥܬܝܕ ܕܥܕܬܢ ܐܘܡܬܢ. ܚܕ cliché ܝܠܗ ܗܘܝܬܐ ܐܚܟܝ. ܐܨܠܢ ܠܐ ܝܘܚ ܬܚܡܘܢܐ ܒܢܘܢ̈ܢ ܒܢܬܢ ܡܘ ܒܥܝ. ܠܐ ܝܘܚ ܬܚܡܘܢܐ. ܡܘܕܝ ܝܘܚ ܒܠܝܓܐ ܓܘ ܪܩܝܘܬܐ ܕܓܢܢ، ܓܘ ܟܪܒܐ ܕܓܢܢ، ܓܘ ܩܢܝܬܐ ܦܪܨܘܦܝܬܐ ܘܓܒܢܝܬܐ ܕܓܢܢ. ܐܨܠܢ ܒܢܘܢ̈ܢ ܒܢܬ̈ܢ ܗܘܝܢܐ ܢܝܚܐ ܢܝܚܐ ܒܚܙܝܐ ܝܘܚ، ܗܐ، ܠܐ ܝܘܢ ܒܐܡܪܐ ܟܠ ܟܠܢܐܝܬ، ܢܐ، ܒܚܙܝܐ ܝܘܚ ܢܝܚܐ ܢܝܚܐ ܒܢܒܠܐ ܝܢܐ ܡܢ ܕܗܘ ܛܢܢܐ ܕܐܝܬܠܗܘܢ. ܒܐܡܪܐ ܗܕܟܐ ܝܠܗ، ܐܗܐ ܝܠܗ، ܐܝܢܐ ܢܘ، ܠܐ ܝܠܗ ܗܕܟܐ. ܠܐ ܝܠܗ ܗܕܟܐ ܒܢܘܢ̈ܐ ܘܒܢܬ̈ܐ، ܥܠܝܡ̈ܐ ܘܥܠܝܡܬ̈ܐ، ܠܐ ܝܠܗ ܗܕܟܐ. ܐܚܢܢ ܒܫܡܢ، ܐܢܐ ܛܠܒܢ ܦܚܠܬܐ ܡܢ ܓܒ ܕܐܢܝ، ܐܢܐ ܡܘܥܒܕܢ ܕܗܕܟܐ ܗܘܝܐ، ܐܝܢܐ ܠܐ ܝܠܗ ܗܕܟܐ. ܒܢܘܢ̈ܢ ܒܢܬ̈ܢ، ܗܝܡܢܘܬܐ ܡܫܝܚܝܬܐ ܕܐܝܬܠܗܘܢ ܐܒܗ̈ܢ ܐܝܟ ܕܐܡܪܚ، ܥܕܬܐ ܕܡܕܢܚܐ ܐܝܕܬ̈ܐ ܕܡܢ̈ܐ ܠܝܬܠܗ. ܥܕܬܐ ܕܡܕܢܚܐ ܩܕܠܗ ܕܡܢ̈ܐ ܝܠܗ، ܕܡܗ ܠܩܕܠܗ ܝܠܗ، ܠܐ ܠܐܝܕܬ̈ܗ. ܐܝܬܢ ܥܕܬܬ̈ܐ ܗܪ ܗܕܟܐ، ܩܕ ܕܡܐ ܕܩܕܠܐ ܕܥܕܬܐ ܕܡܕܢܚܐ ܘܡܬܬܘܪܝܬܐ ܠܐܝܕܬ̈ܐ ܝܠܗ. ܗܪ ܗܕܟܐ. ܐܚܢܢ ܠܐ، ܐܚܢܢ ܡܝܬܠܢ ܩܐ ܒܘܬ ܚܛܪ ܕܡܫܝܚܐ، ܐܒܗ̈ܬܢ ܠܐ ܝܗܘܘ ܢܙܢ̈ܐ، ܚܣ ܡܢܗ ܐܠܗܐ ܡܢܝܚ، ܐܒܗ̈ܬܢ ܠܐ ܝܗܘܘ ܠܕܝܐ. ܝܢܐ ܒܠܐ ܐܕܝܐ ܐܬ ܒܬ ܝܗܒܬ ܬܪܝ ܨܒܥܬ̈ܐ ܡܚܝܐ ܚܕܟܐ، ܘܥܕܘܟ ܓܢܢ ܐܚܢܢ ܒܘܫ ܒܝܕܥܝܐ ܝܘܚ ܡܢ ܐܒܗ̈ܬܢ. No. ܐܝܟ ܚܕ ܓܗܐ ܐܡܪ ܠܗ ܚܕ، ܝܕܥܬ ܩܕܡܬܐ ܐܒܗ̈ܬܐ ܠܐ ܝܕܥܝ ܗܘܘ، ܝܐܡܪܝ ܗܘܘ ܐܗܐ epilepsy ܝܠܗ ܡܢ ܫܝܕܐ. ܐܝܢܐ ܗܕܝܐ science ܗܕܟ، ܕܐܟܝ ܠܐ ܝܕܥܬ science ܠܐ ܝܠܗ ܡܕܘܪܘܟ ܩܕ ܡܪܚܩܐ ܠܘܟ ܡܢ ܕܗܘ ܦܘܠܚܢܐ ܕܡܪܝܐ ܐܠܗܐ. Science ܗܕܟ ܡܘܢܬܝܬܐ ܝܠܗ ܗܕܝܐ ܒܩܪܝܐ ܝܢܐ epilepsy. ܐܒܗ̈ܬܢ ܟܠܗ ܐܢܝ ܝܐܡܪܝ ܗܘܘ ܐܢܝ ܡܚܘܝܬ̈ܐ ܒܝܫܐ ܝܢܐ ܘܝܢܐ، ܐܝܢܐ ܐܢܝ ܡܪܡܝ ܟܐ ܐܬܝ ܠܗܘܢ ܡܢ ܒܝܫܬܐ. ܥܕܬܐ ܩܕܝܫܬܐ ܝܠܗ، ܥܕܬܐ ܒܪܝܟܬܐ ܝܠܗ، ܥܕܬܐ ܝܠܗ ܗܝ مسكن ܕܓܢܗ ܓܘܗ ܝܥܒܪܚ، ܥܕܬܐ ܝܠܗ ܗܝ ܡܛܠܐ ܕܓܘܗ ܛܫܚ ܠܗ ܓܢܢ ܝܢ ܢܛܪܚ ܠܗ ܓܢܢ. ܐܗܐ ܝܠܗ ܥܕܬܐ. ܘܐܘܡܬܐ ܐܬܘܪܝܬܐ ܝܠܗ ܚܕܐ ܐܘܡܬܐ ܕܐܠܗܐ ܝܠܗ، ܛܝܦܐ ܕܡܪܝܐ ܐܠܗܐ ܝܠܗ، ܛܝܦܐ ܕܡܪܝܐ ܐܠܗܐ. ܗܘ ܐܠܗܐ ܕܐܒܪܗܡ ܘܐܝܣܚܩ ܘܕܝܣܪܝܠ، ܕܝܥܩܘܒ، ܦܝܫܠܗ ܩܪܝܐ ܫܡܗ ܝܣܪܝܠ. ܘܗܘ ܐܠܗܐ ܕܚܙܐ ܠܢ ܒܡܫܝܚܐ، ܗܘ ܐܠܗܐ ܕܐܒܗ̈ܢ، ܐܒܗ̈ܢ ܐܬܘܪ̈ܝܐ ܕܚܫ ܠܗܘܢ ܦܪܣ ܠܗܘܢ ܐܗܐ ܡܫܝܚܝܘܬܐ. ܐܗܐ ܝܠܗ ܐܘܡܬܐ ܐܬܘܪܝܬܐ ܐܚܘܢܘ̈ܬܝ ܚܬܘ̈ܬܝ. ܩܡܘ ܝܘܚ ܡܛܝܐ ܠܕܐܗܐ ܝܘܡܐ؟ ܩܡܘ؟ ܘܚܕܟܡܐ ܨܚܨܚ ܓܢܢ. ܚܙܚ ܒܠܟܐ ܕܡܢ ܗܝܡܢܘܬܐ ܕܝܘܚ ܦܠܝܛܐ. ܠܐ؟ ܩܕ ܚܕ ܐܬܘܪܝܐ ܕܩܕܡܝܬܐ ܦܘܠܘܣ ܡܒܝܘܢܐ ܚܘܪܙܐ ܠܐ ܫܪܢ، ܐܝܢܐ ܟܠ ܕܐܟܝ ܕܗܘܝܐ ܦܘܠܘܣ ܫܠܝܚܐ ܒܐܡܪܐ ܝܠܗ، ܐܚܬܘܢ ܐܝܓܗ ܕܝܬܘܢ ܗܘܐ ܗܠܐ ܙܥܘܪ̈ܐ، ܗܠܐ ܬܙܢ ܗܘܐ ܒܓܪܘܟܘܢ، ܪܒܐ ܨܦܝܝ ܠܦ ܠܘܟܘܢ. ܐܬܐ ܠܘܟܘܢ ܚܕܟܡܐ ܓܒܝܪܘܟܘܢ ܐܕܝܐ ܡܚܝܬܘܢ ܕܪܩܘܒܠ ܕܝܝ. ܐܚܢܢ ܓܘ ܬܠ ܡܚܡܕ ܥܘܡܪ̈ܢܐ ܝܗܒܐ ܗܘܐ ܡܠܝܐ، ܓܘ ܩܦܪܝ ܥܘܡܪ̈ܢܐ ܝܗܒܐ ܗܘܐ ܡܠܝܐ، ܓܘ سد البوشورية ܥܘܡܪ̈ܢܐ ܩܐ ܨܠܘܬܐ ܡܠܝܐ ܗܘܐ، ܓܘ ܗܣܟܐ ܥܘܡܪ̈ܢܐ. ܩܡܘ ܠܐܟܐ ܠܐ ܡܠܝ ܥܘܡܪ̈ܢܐ؟ ܩܡܘ؟ ܩܡܘ ܐܬܘܪܝܐ ܐܝܓܗ ܕܝܠܗ ܒܐܬܝܐ ܗܘܐ ܓܘ طيارة، ܛܝܣܬܐ، ܒܐܬܝܐ ܝܠܗ، ܐܝܓܗ ܕܝܠܗ ܥܒܕܐ border، ܚܕ ܡܢܕܝ ܫܚܠܘܦܐ ܝܠܗ. ܡܢ ܐܬܪܐ ܠܐܬܪܐ ܫܢܝܬܘܢ، ܡܢ ܐܠܗܘܟܘܢ ܠܐ ܫܢܝܬܘܢ. ܠܐ ܫܢܝܬܘܢ. ܩܡܘ؟ ܩܡܘ ܐܕܝܘܡ ܝܕܥܝܬܘܢ ܐܝܟܐ ܝܢܐ ܡܠܝܐ؟ Black Hawk ܝܠܗ ܡܠܝܬܐ. ܟܟܝ ܟܢܟܝ ܝܠܗ ܡܘ ܝܠܗ، ܐܢܝ ܝܢܐ ܡܠܝܐ. ܪܒܝ ܒܐܡܪܐ ܐܬ ܚܙܝ، ܚܙܝ، ܚܙܝ. 80 ܓܘ 100 ܐܢܫ̈ܐ ܝܢܐ ܩܪܝܦܐ ܓܘ ܕܐܢܝ ܕܘܟܢ̈ܐ. ܒܣ ܐܬܚ ܐܡܪܚ، ܝܐ ܡܪܝܐ، ܒܣ ܠܝܬ ܐܬܢ ܣܒܒ ܟܐ ܣܢܬ ܠܢ، ܩܕ ܠܐ ܡܚܒܬ ܠܢ، ܝܢ ܡܘܢܫܝܐ ܝܘܬ. ܝܐ ܐܠܗܐ، ܗܠ ܐܝܡܢ ܡܢܫܬ ܠܢ؟ ܐܠܗܐ ܠܐ ܝܠܗ ܡܘܢܫܝܘܟ. ܠܐ ܓܘ ܙܡܪ̈ܝܬܢ، ܠܐ ܓܘ ܫܥܪܢ ܐܢܝ ܡܢܕܝܢ̈ܐ ܡܬܚ ܠܗܘܢ. ܐܠܗܐ ܠܐ ܝܠܗ ܡܘܢܫܝܢ. ܠܐ. ܒܠܟܐ ܕܐܠܗܐ ܐܡܝܪܐ ܠܝ، ܗܘ ܐܚܬܘܢ ܐܝܟ ܒܢܝ̈ ܝܣܪܝܠ ܕܩܕܡܬܐ ܕܠܐ ܗܘܝ ܠܘܟܘܢ ܡܫܬܡܥܢ̈ܐ، ܚܕܟܡܐ ܒܫܒܩܢܘܟܘܢ، ܩܕ ܚܕܟܡܐ ܗܝ ܥܕܢܐ ܪܥܫܝܬܘܢ. ܐܝܟ ܕܥܒܕ ܠܗ ܩܐ ܒܪܘܢܐ ܐܣܘܛܐ، on a personal level. ܫܒܝܩ ܠܗ. ܒܒܐ ܐܨܠܢ ܠܐ ܐܡܝܪܗ ܠܐ ܝܗܒܢ ܡܝܪܬ ܓܘ، ܐܡܝܪܗ ܫܩܘܠ ܚܘܫ، ܐܝܢܐ ܕܥܪܗ ܐܬܐ ܠܗ ܡܘ ܥܒܕ ܠܗ؟ ܩܕܟ ܐܢܐ ܝܐܡܪܢ ܕܥܒܕܝ ܬܝܒܘܬܐ ܘܪܚܩܝ ܡܢ ܚܛܝܬܐ. ܩܕ ܐܝܓܗ ܡܠܬܢ ܪܚܛܐ ܠܓܘ ܚܦܩܐ ܕܡܫܝܚܐ، ܒܚܘܒܐ، ܒܗܝܡܢܘܬܐ، ܒܒܥܘܪܘܬܐ، ܒܐܘܡܬܢܝܘܬܐ، ܒܦܘܠܝܛܝܩܝܘܬܐ، ܒܟܠ ܡܢܕܝ، ܒܒܝܬܘܬܐ، ܟܠܦܬ، ܒܒܢܘܢ̈ܐ، ܒܢܬ̈ܐ، ܥܕܬܢܝܘܬܐ، ܐܘܦ ܥܕܬܐ ܕܡܟܪܙܐ ܗܡܙܡܢ ܡܫܝܚܐ. ܠܐ ܐܚܟܝ ܚܕܒܫܒܢ̈ܐ ܥܒܕܚ ܪܙܐ، ܡܟܪܙܐ ܗܡܙܡܢ ܡܫܝܚܐ. ܝܕܥܐ ܩܕ ܦܝܫܬܐ ܝܠܗ ܡܘܬܒܬܐ ܩܢܛܪܘܢ ܕܝܘܠܦܢܐ ܒܝܬ ܨܘܒܐ ܪܘܚܢܝܐ ܩܐ ܐܢܫ̈ܐ ܩܕ ܐܝܢ ܡܡܛܝܐ ܠܗܘܢ ܠܚܝ̈ܐ ܐܒܕܝܢܝ̈ܐ. ܗܝ ܥܕܢܐ ܚܙܝܡܘܢ ܐܠܗܐ. ܠܐ، ܝܐܡܪܝ ܐܢܐ ܡܝܬܐ ܐܚܬܘܢ ܦܝܫܐ. ܗܕܟܐ ܝܐܡܪܝ ܠܐ ܝܠܗ؟ ܚܙܝܡܘܢ. ܗܝ ܒܬܪ ܟܡܐ ܕܗܡܙܘܡܐ. ܚܘܫ ܗܘܝܐ ܒܬܪ 100 ܫܢ̈ܐ. ܚܘܫ ܗܘܝܐ ܒܬܪ 200 ܫܢ̈ܐ. ܚܘܫ ܗܘܝܐ. 400 ܫܢ̈ܐ ܝܗܘܐ. ܒܬܪ ܟܡܐ، 400 ܫܢ̈ܐ ܓܘ ܒܪܝܐ ܗܘܐ ܠܗܘܢ. 40 ܫܢ̈ܐ ܓܘ ܒܪܝܐ ܗܘܐ ܠܗܘܢ. 420 ܫܢ̈ܐ ܠܝܬ ܗܘܐ ܐܚܪܢܐ ܢܒܝܐ ܩܐ ܒܢܝ̈ ܝܣܪܝܠ ܗܠ ܕܒܐܬܝܐ ܝܠܗ ܝܘܚܢܢ ܡܥܡܕܢܐ. ܫܢ̈ܐ ܡܘ ܝܢܐ ܟܣ ܡܪܝܐ؟ ܝܢ 4 ܣܥܬ̈ܐ ܝܢܐ ܐܬܬ ܠܗ ܚܫܒܢܬ ܠܗ 400. 1000 ܫܢ̈ܐ ܝܢܐ ܚܕ ܝܘܡܐ ܩܐ ܡܪܝܐ ܐܠܗܐ. No. ܘܐܢ ܠܐ ܡܛܝ ܠܗ، ܐܝܟ ܕܐܡܝܪܐ ܝܘܢ، ܬܫܒܘܚܬܐ ܠܫܡܐ ܕܡܪܝܐ ܐܠܗܐ. ܓܘ ܡܠܟܘܬܐ ܕܫܡܝܐ ܒܬ ܡܩܝܡܚ ܠܗ ܐܬܘܪ. ܓܘ ܡܠܟܘܬܐ ܕܫܡܝܐ ܒܬ ܗܘܝܐ ܐܬܘܪ ܪܘܚܢܝܬܐ، ܓܘ ܡܠܟܘܬܐ ܕܫܡܝܐ ܒܬ ܗܘܝܐ. ܩܐ ܚܕܟܡܐ ܡܢܕܝܢ̈ܐ ܠܝܬ ܠܗܘܢ value، ܠܝܬ ܠܗܘܢ ܛܥܡܐ، ܠܝܬ ܠܗܘܢ ܕܒܐ ܡܣܩܕܢܐ ܝܢܐ ܩܐ ܫܡܥܬܐ ܕܢܬܐ. ܠܐ. ܩܡܘ؟ ܣܒܒ ܠܝܬܢ ܡܚܝܬܐ ܘܣܒܪܬܐ ܘܕܪܩܘܒܠܝܘܬܐ ܘܬܚܡܢܬܐ ܕܓܢܐ ܠܝܬܢ. ܐܝܢܐ ܗܡܢܘܢ ܐܚܘܢܘ̈ܬܝ، ܐܝܟ ܕܐܡܝܪܝ ܡܢܕܪܫ، ܐܢܐ ܡܝܬܐ ܐܚܬܘܢ ܦܝܫܐ. ܗܡܢܘܢ، ܗܡܢܘܢ ܒܪܒܐ ܡܢܕܝܢ̈ܐ، ܗܡܢܘܢ ܒܕܡܐ ܕܩܕܠܐ ܕܣܗܕ̈ܐ ܕܝܢܐ ܝܗܒܠܗܘܢ ܩܐ ܒܘܬ ܚܛܪ ܕܐܗܐ ܥܕܬܐ. ܗܡܢܘܢ ܕܐܗܐ ܝܠܗ ܐܚܟܝ، ܐܚܟܝ ܡܫܝܚܐ ܝܠܗ ܗܝܒܝܢ. ܐܚܟܝ ܡܫܝܚܐ ܝܠܗ ܗܝܒܝܢ ܕܡܨܐ ܒܢܘܢ̈ܢ ܒܢܬܢ ܢܛܪ ܠܗܘܢ ܡܢ ܕܐܗܐ ܫܪܝܚܘܬܐ، ܡܢ ܕܐܗܐ ܒܝܫܬܐ، ܡܢ ܕܐܢܝ ܣܡܐ. ܗܕܝܐ ܢܝܚܐ ܢܝܚܐ ܚܙܝܐ ܝܬܘܢ ܕܘܢܝܐ ܫܚܠܘܦܐ، medical marijuana ܝܠܗ ܘ recreational use ܝܠܗ. ܒܬܪ 20 ܫܢ̈ܐ ܒܬ ܐܬܝ ܒܐܡܪܝ ܪܒܐ ܓܠܛ ܠܢ، ܣܒܒ ܪܒܐ ܡܢ ܩܨܬܐ ܕܝܢܘܝܐ ܕܚܘܠܡܢܐ ܡܢ ܕܐܗܐ ܡܢܕܝ ܝܢܐ. It's okay. ܟܠ ܚܕ ܐܝܟ ܕܐܡܝܪܝ، ܟܠ ܚܕ ܝܠܗ ܚܐܪܐ ܐܚܘܢܘ̈ܬܝ ܚܬܘ̈ܬܝ. ܗܕܟ ܦܘܠܘܣ ܫܠܝܚܐ ܫܒܘܥܐ ܕܥܒܪ ܒܐܡܪܐ ܝܠܗ، ܐܚܘܢܘ̈ܬܝ، ܓܪܓܐ 12، ܗܘܝܡܘܢ ܐܝܟ ܕܝܝ، ܐܝܟ ܕܝܝ ܗܘܝܡܘܢ. ܩܡܘ ܝܠܗ ܒܩܪܝܐ ܐܚܘܢܘ̈ܬܝ؟ ܣܒܒ ܐܚܢܢ ܒܢܘܢ̈ܐ ܘܒܢܬ̈ܐ ܕܐܠܗܐ ܝܘܚ ܒܗܝܡܢܘܬܢ ܒܒܪܘܢܐ، ܒܡܥܡܘܕܝܬܢ ܩܕܝܫܬܐ. ܗܘܝܡܘܢ ܐܝܟ ܕܝܝ. ܕܐܢܐ ܡܘܕܝ ܝܘܢ ܗܘܐ ܩܕܡܬܐ، ܡܘܕܝ ܚܫܒܢ ܗܘܐ ܩܕܡܬܐ، ܓܘ ܦܝܠܝܦܣܝ̈ܐ ܩܦܠܐܘܢ 3، ܓܪܓܐ ܕ5 ܘ6. ܒܢܝܡܝܢ ܡܢ ܫܒܛܐ ܕܒܢܝܡܝܢ، ܐܝܐ ܫܒܛܢܝܘܬܐ، ܐܬܝܬ ܡܘܕ ܫܒܛܐ ܕܐܬܢ، ܨܦܝܝ ܝܠܗ، ܐܢܐ ܡܚܒܢ، ܐܢܐ ܚܕ ܓܗܐ ܩܐ ܚܡܠܐ ܝܐܡܪܢ ܘܕܝܕܢ ܝܠܗ، ܠܐ ܝܠܗ؟ ܚܕ ܓܗܐ ܚܕ ܟܪܩܬ ܠܗ، ܐܡܝܪܗ ܪܒܝ ܐܢܬ ܠܐ ܡܨܬ ܗܕܟܐ، ܐܡܝܪܝ ܩܡܘ؟ ܒܕܝܕܢ ܝܠܗ، ܘܡܝܕܐ ܠܝ ܓܬܗ. ܐܢܐ ܠܐ ܝܘܢ ܒܐܡܪܐ ܐܢܬ ܠܐ ܝܘܬ ܕܝܕܝ، ܐܘܐ ܝܠܗ ܕܝܕܝ. ܐܢܐ ܚܕ terminology ܕܒܝܗ ܝܠܗ ܚܕܟܐ humor، ܝܠܗ ܚܕܟܐ ܚܘܡܠܢܐ ܐܝܬܢ ܓܘܗ. ܠܐ، ܐܢܐ ܡܚܒܢ ܠܗ ܫܒܛܢܝܘܬܐ. ܬܟܪܝܬܘܢ ܚܕ ܓܗܐ ܝܬܒ ܠܝ ܓܘ ܦܪܣܩܠܐ، ܐܡܝܪܝ ܐܢܐ ܡܢ ܥܒܪܝܐ ܕܐܝܪܢ، ܡܢ ܡܬܐ ܕܣܝܪܐ، ܘܐܠܢܝܐ ܒܫܒܛܐ، ܐܬܘܪܝܐ ܒܓܢܣܐ، ܘܡܫܝܚܝܐ، ܬܫܒܘܚܬܐ ܠܫܡܐ ܕܦܪܘܩܢ ܝܫܘܥ ܡܫܝܚܐ، ܒܗܝܡܢܘܬܐ. ܡܘ، ܓܕܦ ܠܝ؟ ܓܕܦ ܠܝ؟ ܠܐ. ܦܘܠܘܣ ܫܠܝܚܐ، ܐܝܓܗ ܕܐܢܝ ܐܡܝܪܐ ܝܠܗ، ܣܒܒ ܩܕܡܬܐ ܝܚܫܒ ܗܘܐ ܝܗܘܐ ܚܕ ܡܢܕܝ، ܩܕ ܐܢܐ ܐܗܢ ܐܚܪܢܐ. ܓܪܓ ܟܠܘܟܘܢ ܓܫܩܝܬܘܢ ܐܠܬܚ ܐܠܝ. ܣܒܘܢܝ ܩܫܐ ܝܗܘܐ. ܐܠܗܐ ܒܪܟ ܠܗ، ܐܠܗܐ ܝܗܒܠ ܠܗ ܚܝ، ܐܠܗܐ ܡܢܚ ܠܗ، ܡܘܢܝܚ ܠܗ، ܦܪܥ ܠܗ ܐܘ ܟܟܪܐ ܕܝܗ. What does that make you? ܣܒܘܢܘܟ ܩܫܐ ܝܗܘܐ، ܐܢܬ ܠܐ ܚܙܢܘܟ ܓܘ ܥܘܡܪܐ، ܠܐ ܚܙܢܘܟ ܨܝܡܬ، ܠܐ ܐܬܬ ܟܬܒܐ ܩܕܝܫܐ ܩܪܒܐ، ܠܐ ܝܘܬ ܒܩܪܝܐ ܟܬܒܐ ܩܕܝܫܐ. ܐܝܢ ܟܠܗ ܦܘܠܘܣ ܫܠܝܚܐ ܐܡܝܪܗ ܩܬܝ ܗܝܟ ܡܢܕܝ ܝܢܐ، ܗܕܝܐ ܐܚܟܝ ܡܫܝܚܐ ܝܠܗ. ܩܐ ܕܐܢܝ ܓܠܛܝ̈ܐ ܐܡܪܐ، ܗܠܐ ܐܢܐ ܐܘܪܝܐ ܐܡܪܐ، ܐܚܬܘܢ ܗܠܐ ܛܝܦܐ ܝܬܘܢ، ܠܐ ܝܬܘܢ ܗܘܐ ܒܢܝ̈ ܝܣܪܝܠ. ܠܐ ܝܬܘܢ ܥܒܝܕܐ ܓܢܗܐ ܐܠܝ، ܠܐ ܚܫܒܝܬܘܢ ܣܢ. ܐܢܝ ܗܡܙܡܢ̈ܐ ܕܝܢ ܐܡܪܐ ܐܚܘܢܘ̈ܬܝ ܚܬܘ̈ܬܝ، ܐܢ، ܝܥܢܝ ܦܪܦܘܠܢ ܒܝܘܟܘܢ، ܠܐ ܫܩܘܠܘܢ subliminal messages، ܠܐ. ܩܡܘܕܝ ܒܬ ܝܗܘܐ ܗܕܟܐ ܗܡܙܘܡܐ، ܩܡܘܕܝ؟ ܘܐܢܐ ܚܕ ܩܫܐ ܙܥܘܪܐ ܒܨܘܪܐ ܙܒܘܢ ܚܛܝܐ، ܓܘ ܚܕ ܥܕܬܐ، ܝܥܢܝ ܚܕ ܡܛܦܬܐ ܓܘ ܝܡܐ ܚܘܫ ܐܡܪܚ ܠܗ، ܠܐ؟ ܩܡܘܕܝ ܒܬ ܝܗܘܐ ܚܕ ܗܕܟܐ ܡܚܝܐ ܚܝܠܐ؟ ܡܘ ܝܠܗ ܢܝܫܝ؟ ܐܝܬ ܠܝ ܟܪܒܐ، ܐܝܬ ܠܝ ܣܢܝܬܐ؟ No. ܗܝܟ ܚܕ ܠܐ ܝܠܗ ܥܒܝܕܐ ܚܕ ܡܢܕܝ ܐܠܝ، ܠܐ ܝܠܗ ܥܓܙܝ، ܠܐ ܝܠܗ ܡܘܠܝܨܝ، ܠܐ، ܗܝܟ ܚܕ. ܗܦܟܐ ܕܐܝܢ 90، ܠܐ، 100 ܓܘ 100 ܥܕܢܐ ܐܝܓܗ ܕܫܕܪܘܬܘܢ messages ܝܢ ܒܚܙܝܘܟܘܢ ܝܬܘܢ، ܬܫܒܘܚܬܘܢ ܠܫܡܐ ܕܡܪܝܐ ܐܠܗܐ، ܐܡܪܬܘܢ ܐܢܐ ܚܘܪܙܐ ܪܒܐ ܝܘܚ ܡܚܘܒܐ، ܗܘܐ ܫܟܝܪܐ ܫܡܐ ܕܡܪܝܐ، ܪܒܝ ܥܒܪܐ ܓܘ ܠܒܢ، ܪܒܝ ܠܐ ܝܘܢ ܐܢܐ ܥܒܪܐ ܓܘ ܠܒܘܟܘܢ، ܠܐ ܝܘܢ ܐܢܐ ܐܚܘܢܘ̈ܬܝ. ܗܡܙܡܢ ܕܡܪܝܐ ܕܝܠܗ ܬܪܝ ܣܝܦܐ ܬܪܝ ܦܘܡܐ، ܐܝܢܝ ܝܠܗ ܥܒܪܐ ܓܘ ܠܒܘܟ، ܐܝܢܝ ܝܠܗ ܒܓܪܫܘܟ، ܠܐ ܝܘܢ ܐܢܐ. ܝܥܢܝ ܡܟܡܝ ܠܗ، ܫܟܠܐ ܥܒܕ ܠܗ ܟܘܡܐ، ܫܡܝܩܐ ܠܗ ܗܪ ܒܕܩܝܬܐ ܠܒܘܟ. ܩܡܘ؟ ܣܒܒ ܗܡܙܡܢ ܕܐܠܗܐ ܝܠܗ. ܗܘܐ ܫܟܝܪܐ ܫܡܐ. So ܡܘ ܝܬܘܢ ܥܒܝܕܐ ܩܕ ܐܢܐ ܐܬܘܢ ܗܕܟܐ ܗܡܙܡܢ؟ ܩܡܘ؟ ܣܒܒ ܐܝܟ ܕܐܡܝܪܗ ܗܘܫܥ ܢܒܝܐ، ܡܝܬ ܠܗ، ܦܢܝ ܠܗ ܛܝܦܝ ܕܠܐ ܝܕܥܬܐ. ܒܝܫܬܐ ܒܩܪܝܐ ܝܘܚ ܛܒܬܐ، ܛܒܬܐ ܒܩܪܝܐ ܝܘܚ ܒܝܫܬܐ، ܓܘܕܦܐ ܒܩܪܝܐ ܝܘܚ ܗܝܡܢܘܬܐ ܣܪܣܬ، ܗܝܡܢܘܬܐ ܣܪܣܬ ܒܩܪܝܐ ܝܘܚ ܒܛܠܬܐ ܣܦܝܩܬܐ. ܗܐ ܒܣ ܚܣ ܠܝ. ܐܗܐ ܝܠܗ ܐܚܘܢܘ̈ܬܝ ܚܬܘ̈ܬܝ. ܪܫܚ. ܡܢܕܪܫ ܚܐܪ̈ܐ ܝܘܚ، ܐܢ ܡܓܕ ܝܘܚ ܡܚܒܢ̈ܐ، ܐܢ ܡܓܕ ܐܝܬܠܢ ܐܝܩܪܐ ܩܐ ܐܠܗܐ، ܐܢ ܡܓܕ ܐܢܐ ܐܝܬܠܝ ܐܝܩܪܐ ܕܓܢܝ ܙܐ، ܚܕܟܐ ܐܝܩܪܐ ܐܝܬܠܝ ܩܐ ܓܢܝ، ܩܐ ܒܝܬܘܬܝ، ܩܐ ܐܒܗܝ، ܩܐ ܓܘܪܝ، ܩܐ ܒܟܬܝ، ܩܐ ܡܠܬܝ، ܩܐ ܥܕܬܝ، ܡܓܕ ܓܪܓ ܚܕܟܐ ܬܚܡܢܚ. ܐܡܪܚ ܠܐ، ܗܕܟܐ ܠܐ ܗܘܝܐ. ܐܢܐ ܚܝ̈ܐ ܠܐ ܝܢܐ ܗܪ ܗܕܟܐ ܗܒܣ. ܚܕ ܝܘܡܐ ܐܝܬܢ ܝܗܒܠܬܐ ܕܚܘܫܒܢ، ܚܘܫܒܘܢܝܐ. ܗܕܝܐ ܣܒܒ ܠܐ ܝܠܗ ܒܨܠܝܐ ܐܠܗܐ، ܐܝܟ ܩܕܡܬܐ ܐܡܪܝ ܗܘܐ ܦܠܛ ܠܗܘܢ ܢܢܘܟ ܐܠܗܐ. ܣܒܒ ܐܠܗܐ ܠܐ ܝܠܗ ܒܨܠܝܐ ܢܢܢ ܦܠܘܛܐ ܝܢ ܥܝܢܐ ܗܐ. ܠܐ ܝܠܗ ܥܒܕܐ ܗܕܟܐ. ܣܒܒ ܠܐ ܝܠܗ ܒܐܬܝܐ ܚܕ ܥܐܕܐ ܫܪܩ ܓܘ ܦܬܢ، ܐܝܢܐ ܒܐܘܪܚܬܐ ܡܓܪܒܢܐ ܐܠܗܐ، ܐܠܗܐ ܡܪܥܘܫܐ ܝܠܗ ܝܢ ܠܐ ܝܘܚ ܒܝܕܥܝܐ، ܐܡܪܝ ܩܝܣܐ ܕܐܠܗܐ ܠܝܬ ܠܗ ܩܠܐ ܐܝܢܐ ܐܝܓܗ ܕܡܚܐ. ܝܥܢܝ ܘܬܠܡܬ ܐܠܗܐ ܐܝܟ ܕܐܡܪܢ ܗܘܐ ܝܘܡܐ ܕܚܕܒܫܒܐ ܠܐ ܝܠܗ ܩܕ ܗܘ ܣܢܝ ܠܢ، ܠܐ. ܣܒܒ ܪܚܩܘܢܐ ܝܘܚ ܓܢܢ ܡܢ ܐܠܗܐ، ܦܠܛܐ ܕܝܗ ܝܠܗ ܐܗܐ ܒܝܫܬܐ ܕܝܠܗ ܒܐܬܝܐ ܐܠܢ ܡܢ ܕܫܡܢ، ܡܢ ܣܛܢܐ، ܐܚܘܢܘ̈ܬܝ ܘܚܬܘ̈ܬܝ. ܚܕ ܝܘܡܐ ܐܝܬܢ ܝܗܒܠܬܐ ܕܓܘܘܒ. ܘܐܝ ܝܗܒܠܬܐ ܕܓܘܘܒ ܡܐ ܛܠܒ ܠܗ؟ ܕܝܢܐ ܟܐܢܐ ܕܠܐ ܢܣܒ ܠܦ̈ܐ. ܕܝܢܐ ܙܕܝܩܐ ܠܐ ܫܩܠ ܦܬܘܬ̈ܐ، ܐܚܘܢܘ̈ܬܝ ܘܚܬܘ̈ܬܝ، ܕܝܠܗ ܦܪܘܩܢ ܝܫܘܥ ܡܫܝܚܐ. ܓܪܓܐ 13، ܦܘܠܘܣ ܫܠܝܚܐ ܒܐܡܪܐ ܝܠܗ: ܣܒܒ ܟܐ ܝܕܥܝܬܘܢ ܕܐܟܝ ܕܡܪ̈ܥܐ ܒܦܓܪܐ ܡܘܟܪܙ ܠܝ ܐܠܘܟܘܢ ܡܢ ܩܕܡܝܬܐ. ܘܓܘܪܒܐ ܕܦܓܪܝ ܠܐ ܡܘܣܠܝ ܠܘܟܘܢ، ܠܐ ܓܘܢܓܪܘܟܘܢ، ܐܠܐ ܐܝܟ ܚܕ ܡܠܐܟܐ ܕܐܠܗܐ ܩܡ ܩܒܠܝܬܘܢ ܠܝ، ܐܝܟ ܕܠܝܫܘܥ ܡܫܝܚܐ. ܝܥܢܝ ܐܝܟ ܕܝܢ ܝܫܘܥ ܡܫܝܚܐ ܩܒܘܠܝܬܘܢ. ܝܕܥܝܬܘܢ ܐܝܬ ܠܗ ܦܣܣܐ ܐܡܪ ܐܗܐ، ܐܝܬ ܠܢ ܓܪܓܐ ܒܩܪܚ ܠܗ. ܒܣ ܕܐܟܝ ܝܠܗ ܚܕܘܬܘܟܘܢ؟ ܣܒܒ ܒܙܗܕܐ ܝܘܢ ܒܘܬ ܕܝܘܟܘܢ، ܐܢ ܡܬܡܨܝܢܬܐ ܝܗܘܐ، ܝܥܢܝ ܣܗܕܘܬܐ ܝܗܒܢ ܒܘܬ ܕܝܘܟܘܢ، ܐܢ ܗܘܝܐ ܗܘܐ ܡܨܝܢܬܐ، ܒܬ ܚܪܛܝܬܘܢ ܗܘܐ ܥܝܢܘܟܘܢ ܝܗܒܝܬܘܢ ܗܘܐ ܠܗܘܢ ܐܠܝ. ܡܐ ܡܚܒܝ ܗܘܐ ܠܗ؟ ܐܕܝܐ ܗܘܐ ܠܝ ܕܫܡܢܘܟܘܢ ܣܒܒ ܗܡܙܘܡܐ ܝܘܢ ܫܪܪܐ ܐܠܘܟܘܢ؟ ܐܢܝ ܒܚܘܠܐ ܝܢܐ ܒܝܘܟܘܢ، ܐܢܝ ܕܝܗܘܘ ܡܠܘܦܐ ܚܠܛܐ، ܐܢܝ ܒܚܘܠܐ ܝܢܐ ܒܝܘܟܘܢ، ܐܝܢܐ ܠܐ ܠܛܒܬܐ. ܒܥܝ ܡܫܬܩܝ ܠܘܟܘܢ ܡܢܢ ܕܗܘܝܬܘܢ ܐܚܬܘܢ ܒܚܘܠܐ ܒܝܗܝ. ܒܥܝ ܗܘܝܬܘܢ ܐܚܬܘܢ ܒܚܘܠܐ ܒܝܗܝ. ܒܚܠܬܐ ܨܦܝܝ ܝܠܗ ܒܡܢܕܝܢ̈ܐ ܛܒ̈ܐ ܒܟܠ ܙܒܢܐ، ܘܠܐ ܐܚܟܝ ܐܝܡܢ ܕܝܘܢ ܥܡܘܟܘܢ، ܝܢ ܐܕܝܘܟܘܢ، ܡܢܘܟܘܢ. ܒܢܘܢܝ، ܓܢܓܘܪܐ ܝܘܢ ܒܘܬ ܕܝܘܟܘܢ، ܡܢ ܪܫܐ ܨܘܪܬܐ ܕܡܫܝܚܐ ܗܘܝܐ ܒܝܘܟܘܢ. ܒܒܥܝܐ ܝܘܢ ܐܕܝܐ ܗܘܢ ܗܘܐ ܠܟܣܠܘܟܘܢ ܕܫܚܠܦܢ ܗܘܐ ܩܠܝ، ܣܒܒ ܥܓܘܒܐ ܝܘܢ ܒܝܘܟܘܢ. ܝܥܢܝ ܗܡܙܡܢܝ ܫܚܠܦܢ ܗܘܐ ܠܗܘܢ ܣܒܒ ܥܓܘܒܐ ܝܘܢ ܒܝܘܟܘܢ. ܫܘܒܚܐ ܠܡܪܐ ܕܦܘܠܘܣ ܕܝܠܗ ܡܪܢ ܘܦܪܘܩܢ ܝܫܘܥ ܡܫܝܚܐ، ܬܫܒܘܚ ܠܫܡܗ. ܚܙܝܡܘܢ، ܦܘܠܘܣ ܫܠܝܚܐ ܡܘܕܝ ܝܠܗ ܒܐܡܪܐ ܩܐ ܕܐܢܝ ܓܠܛܝ̈ܐ، ܩܕ ܒܥܐ ܐܡܪ ܩܡܘ ܗܕܝܐ ܫܘܚܠܦ ܠܘܟܘܢ؟ ܩܡܘ؟ ܝܗܒܐ ܝܠܗ ܛܘܦܣܐ، ܪܒܐ ܛܘܦܣܐ ܝܗܒܐ ܝܠܗ. ܩܡܘ ܩܡ ܫܚܠܦܝ ܠܗܘܢ ܚܝܠܘܟܘܢ ܒܢܛܪܬܐ ܕܝܘܡܢ̈ܐ ܘܝܪ̈ܚܐ ܘܙܒܢ̈ܐ ܘܫܢ̈ܐ ܕܐܘܪܝܬܐ، ܗܐ؟ ܩܐ ܛܘܦܣܐ، ܐܝܬܢ ܚܕܟܡܐ ܟܐ ܩܪܝ ܠܗܘܢ Seventh Day Adventist، ܫܒܬܝ̈ܐ ܐܡܪܝ ܠܗܘܢ. ܚܫܒܢ Mormons ܝܠܗ ܐܢܝ Church of the Latter-day Saints. ܙܐ Church of Latter-day Saints، ܝܥܢܝ ܥܕܬܐ ܕܩܕܝܫ̈ܐ ܐܚܪܝܐ، ܝܥܢܝ ܐܢ ܩܕܡܝ̈ܐ ܡܘ ܗܘܐ ܠܗܘܢ؟ ܘܡܢܝ ܝܢܐ ܐܢ ܩܕܝܫ̈ܐ ܐܚܪܝܐ؟ ܐܢ ܐܢܫ̈ܐ ܕܓܢܝܗܝ ܝܢܐ، ܐܢ ܓܘܪ̈ܢܐ ܕܓܢܝܗܝ ܩܪܝ ܠܗܘܢ ܩܕܝܫ̈ܐ، ܐܡܪܐ ܐܗܐ ܥܕܬܐ ܝܠܗ ܕܐܢ ܓܘܪ̈ܢܐ ܕܓܢܝܗܝ. ܝܥܢܝ ܐܢ ܩܕܝܫ̈ܐ ܕܥܒܪ ܡܢܫܝ ܝܢܐ، ܐܝܐ Mormons. ܚܕ ܝܘܡܐ ܙܐ، ܪܒܐ ܡܢܕܝܢ̈ܐ ܩܘܒܠ، ܚܕ ܝܘܡܐ ܒܚܙܚ ܠܗܘܢ ܐܢܝ، ܫܩܠܚ ܠܗܘܢ ܚܕܟܡܐ ܥܕܬ̈ܐ، ܚܕܟܡܐ ܕܢܘܟܘܢ ܡܘ ܝܠܗ ܡܠܦܢܘܬܐ ܕܝܗܝ، ܘܐܝܟܐ ܝܢܐ ܦܪܝܫܐ ܡܢܢ، ܘܐܝܟܐ ܝܢܐ ܓܘܕܦܐ ܕܝܗܝ. ܥܕܬܐ ܫܒܬܝܬܐ ܐܡܪܐ ܠܐ، ܐܚܟܝ ܓܪܓ ܥܒܕܬ ܣܓܕܬܘܟ ܝܘܡܐ ܕܫܒܬܐ. ܝܥܢܝ ܚܕܒܫܒܐ ܚܠܛܐ ܝܠܗ ܐܚܬܘܢ ܒܣܓܕܐ ܝܬܘܢ، ܘܒܘܬ ܕܐܗܐ ܠܐ ܥܒܪܝܬܘܢ ܡܠܟܘܬ ܫܡܝܐ. ܐܢ ܪܚܡܐ ܕܐܠܗܐ، ܚܘܒܐ ܕܐܠܗܐ ܝܠܗ ܒܘܬ ܝܘܡܐ، ܪܒܐ ܐܠܗܐ ܩܫܝܐ ܝܠܗ. ܠܐ ܒܥܝܢ ܪܒܐ ܗܡܙܡܢ ܒܘܬ ܕܐܝܢ، ܠܐ ܒܥܝܢ ܗܡܙܡܢ ܒܘܬ ܫܒܬܐ ܩܡܘܕܝ ܐܚܟܝ ܐܚܢܢ ܣܓܕܬܢ ܝܠܗ ܝܘܡܐ ܩܕܡܝܐ ܕܫܒܘܥܐ ܕܝܠܗ ܚܕܒܫܒܐ. ܗܐ، ܩܕܡܬܐ ܫܠܝܚ̈ܐ ܙܐ ܒܐܡܪܐ ܒܝܘܡܐ ܕܫܒܬܐ ܝܐܙܠܝ ܗܘܘ ܠܗܝܟܠܐ. ܠܐ ܝܐܙܠܝ ܗܘܘ ܠܗܝܟܠܐ ܩܕ ܨܠܝ ܗܘܘ ܐܝܟ ܕܗܝ ܨܠܘܬܐ ܘܗܝ ܣܓܕܬܐ ܕܝܗܘܕܝܘܬܐ. ܝܐܙܠܝ ܗܘܘ ܡܟܪܙܝ ܗܘܘ ܗܡܙܡܢ ܕܡܫܝܚܐ. ܐܝܢܐ ܚܪܬܐ ܡܘ ܥܒܕ ܠܗ ܥܕܬܐ ܒܫܠܝܚܘܬܐ ܕܝܗ، ܕܡܘܬܒ ܠܗ ܪܒܐ ܐܢܢܩܝܘܬܐ ܠܝܘܡܐ ܕܩܝܡܬܐ ܕܡܪܢ. ܐܡܝܪܗ ܐܗܐ ܝܘܡܐ ܒܬ ܗܘܐ، ܝܘܡܐ ܕܩܝܡܬܐ ܕܡܪܢ ܒܬ ܗܘܐ ܫܒܬܐ ܕܝܢ، ܝܘܡܐ ܩܕܡܝܐ ܕܫܒܘܥܐ ܕܝܢ. ܩܡܘ؟ ܣܒܒ ܓܘ ܫܒܬܐ ܝܗܘܐ، ܝܥܢܝ ܡܢܝܚܬܐ، ܐܠܗܐ ܡܘܢܝܚ ܠܗ ܡܢ ܟܠ ܦܘܠܚܢ̈ܐ، ܝܘܡܐ ܩܕܡܝܐ ܕܫܒܬܐ ܕܝܗܘܐ ܚܕܒܫܒܐ ܡܢ ܒܬܪ ܫܒܬܐ ܕܝܗܘܕܝ̈ܐ، ܣܒܒ ܥܪܘܒܬܐ ܦܝܫ ܠܗ ܡܚܝܐ ܠܩܝܣܐ ܕܙܩܝܦܐ، ܫܒܬܐ ܝܗܘܐ ܫܒܬܐ ܕܝܗܘܕܝ̈ܐ، ܠܐ ܡܨܝ ܠܗܘܢ ܓܠܕܐ ܡܘܨܠܐ ܠܗܘܢ ܦܓܪܐ ܩܕ ܫܒܬܐ ܠܐ ܦܠܚܝ. ܝܘܡܐ ܩܕܡܝܐ ܕܫܒܬܐ ܚܕܒܫܒܐ ܕܐܕܝܘܡ ܐܝܡܢ ܝܠܗ ܝܘܡܐ ܕܫܒܬܐ ܕܝܗܘܕܝ̈ܐ؟ Saturday. ܝܘܡܐ ܩܕܡܝܐ ܕܫܒܬܐ، ܝܥܢܝ Sunday، ܚܕܒܫܒܐ ܕܩܝܡ ܠܗ ܡܪܢ ܝܫܘܥ ܡܫܝܚܐ. ܒܐܡܪܐ ܐܚܬܘܢ ܕܝܬܘܢ ܒܕܥܒܪ ܚܕܟܡܐ ܥܘܠܕܝܢܐ ܒܕܐܗܐ، ܝܥܢܝ ܐܚܟܝ ܐܗܐ. ܐܢܬ ܬܘ ܗܡܙܡ ܡܫܝܚܐ ܐܠܗܐ، ܡܫܝܚܐ ܒܪܘܢܐ ܕܐܠܗܐ، ܡܫܝܚܐ ܦܪܘܩܐ، yes، yes، yes. ܐܚܟܝ ܠܕܐܗܐ ܡܢܕܝ، ܘܗܠܒܬ ܟܠ ܚܕܟܡܐ ܡܢܕܝܢ̈ܐ ܐܚܪ̈ܢܐ ܪܒܐ ܩܪܝܒܝܐ. ܒܐܡܪܐ ܩܡܘ ܕܥܪܘܟܘܢ ܠܕܐܗܐ؟ ܠܐ ܝܬܘܢ ܥܒܝܕܐ ܚܕ ܓܢܗܐ ܠܝ؟ ܒܐܡܪܐ ܒܣܩܕܐ ܝܬܘܢ ܡܒܝܘܢܐ ܕܝܢ ܗܡܙܘܡܐ ܗܕܟܐ ܡܢܘܟܘܢ، ܐܝܢܐ ܒܥܝܢ ܡܢܕܪܫ ܐܡܪܢܘܟܘܢ ܠܐ ܝܬܘܢ ܥܒܝܕܐ ܓܢܗܐ ܒܝܝ، ܠܝܬ ܠܝ ܣܢܝܬܐ ܩܬܘܟܘܢ. ܒܥܝܢ ܡܠܦܢܘܟܘܢ ܣܒܒ ܡܘܕܝ؟ ܒܙܕܥܝܢ ܗܘ ܦܘܠܚܢܐ ܕܝܝ ܩܕ ܦܠܚ ܠܝ ܠܐ ܥܒܕ ܝܘܬܪܢܐ ܩܬܘܟܘܢ، ܠܐ ܐܙܠ ܗܒܣ ܦܘܠܚܢܐ ܕܡܪܝܐ، ܠܐ ܐܙܠ ܗܒܣ ܓܘ ܒܪܢܫܐ، ܠܐ ܥܒܕ ܝܘܬܪܢܐ ܩܬܘܟܘܢ. ܒܐܡܪܐ ܟܡܐ ܕܝܬܘܢ ܡܪܝܐ، ܐܢܐ ܬܪܝ ܐܘܪ̈ܚܬܐ ܡܨܚ ܫܩܠܚ ܠܗ. ܝܢ ܗܡܙܘܡܐ ܝܠܗ ܒܣ ܕܣܘܪܘܬܐ ܕܝܗ، ܝܥܢܝ ܡܪܥܐ ܠܐ ܡܪܥܐ ܡܪܝܥܐ. ܝܥܢܝ ܟܡܐ ܕܝܬܘܢ ܗܘܐ ܙܥܘܪ̈ܐ ܐܚܬܘܢ، ܕܝܬܘܢ ܗܘܐ ܬܙܐ ܓܪܘܘܣܐ ܓܘ ܗܝܡܢܘܬܐ، ܝܬܘܢ ܗܘܐ ܒܕܗܝ ܓܘ ܕܗܘ ܡܪܥܐ ܕܫܒܪܘܬܐ، ܗܠܐ ܠܐ ܝܬܘܢ ܗܘܐ ܦܪܡܘܝܐ، ܗܠܐ ܠܐ ܝܬܘܢ ܗܘܐ ܒܝܕܥܝܐ، ܩܒܘܠ ܝܬܘܢ ܗܘܐ، ܡܚܘܒ ܝܬܘܢ ܗܘܐ، ܬܫܒܘܚܐ ܝܬܘܢ ܗܘܐ ܠܫܡܐ ܕܡܪܝܐ ܐܠܗܐ. ܟܡܐ ܕܝܬܘܢ ܗܘܐ ܙܥܘܪ̈ܐ ܒܕܐܗܐ ܗܝܡܢܘܬܐ ܪܒܐ ܩܡ ܩܒܠܝܬܘܢ ܠܝ. ܝܢ ܙܐ ܒܐܡܪܐ ܝܠܗ ܟܡܐ ܕܝܢ ܗܘܐ ܐܢܐ ܦܝܫܐ ܡܘܠܝܨܐ ܘܓܘܢܓܪܐ ܘܡܚܝܐ ܘܓܙܐ، ܪܒܐ ܩܒܘܠ ܝܬܘܢ ܗܘܐ ܐܚܬܘܢ. ܐܝܓܗ ܐܬܐ ܠܝ ܠܟܣܠܘܟܘܢ ܙܐ ܟܡܐ ܟܠܝ ܠܗܘܢ ܕܪܩܘܒܠܝ̈ܐ ܩܬܝ. ܝܢ ܒܐܬܝܬܐ ܩܕܡܝܬܐ ܕܝܝ ܕܐܢܐ ܐܬܐ ܠܝ ܠܟܣܠܘܟܘܢ، ܩܘܒܠ ܠܝ ܪܒܐ ܙܠܘܡܝܐ، ܪܒܐ ܓܘܢܓܪܐ، ܪܒܐ ܡܚܝܬܐ ܕܦܓܪܢ، ܪܒܐ ܐܚܬܘܢ ܡܘܕܝ ܝܬܘܢ ܗܘܐ ܥܒܕܐ؟ ܩܒܘܠ ܝܬܘܢ ܗܘܐ، ܟܠܝܐ ܝܬܘܢ ܗܘܐ. ܒܥܝܐ ܡܚܙܐ ܥܓܙܬܐ ܕܐܝܬ ܗܘܐ ܠܗ ܕܩܘܒܠ ܠܗ ܐܚܘܢܘ̈ܬܝ ܚܬܘ̈ܬܝ ܕܒܘܬ ܡܫܝܚܐ. ܘܒܥܝܐ ܡܚܙܐ ܩܕ ܟܡܐ ܨܦܝܝ ܝܠܗ ܥܓܙܬܐ ܒܘܬ ܝܫܘܥ ܡܫܝܚܐ. ܠܐ ܛܪܛܡܚ ܕܝܘܚ ܦܝܫܐ ܙܠܝܡܐ ܘܦܪܝܡܐ ܒܘܬ ܝܫܘܥ ܡܫܝܚܐ. ܠܐ ܐܡܪܚ ܐܢ ܗܘܚ ܡܫܠܡܢ̈ܐ ܠܐ ܒܘܫ ܨܦܝܝ ܩܬܢ. ܐܝܢܐ ܡܘܕ ܡܫܠܡܢܐ؟ ܣܘܢܝ ܫܝܥܐ ܦܪܡ ܗܘܐ ܠܘܟ، ܫܝܥܐ ܣܘܢܐ ܦܪܡ ܗܘܐ ܠܘܟ. ܘܡܫܠܡܢ̈ܐ ܝܗܘܕܝ̈ܐ ܕܝܗܘܐ ܡܚܝܐ ܦܪܡ ܦܢܝܘܟ. ܫܟܝܪܐ ܒܐܡܪܐ ܠܐ، ܦܝܫ ܠܢ ܐܬܘܪ̈ܝܐ، ܦܝܫ ܠܢ ܡܫܝܚܝ̈ܐ. ܫܟܝܪܐ ܫܡܐ ܕܡܪܝܐ ܐܠܗܐ. ܘܐܢ ܥܓܙ ܠܢ ܩܬܗ، ܬܫܒܘܚܬܐ ܠܫܡܐ ܕܡܪܝܐ ܐܠܗܐ. ܕܥܓܙ ܠܢ ܩܐ ܦܪܘܩܐ ܕܥܠܡܐ، ܕܡܚܐ ܠܢ، ܡܥܒܪ ܠܢ ܡܠܟܘܬܐ ܐܒܕܝܢܝܬܐ. ܩܘܠܣܝ̈ܐ ܩܦܠܐܘܢ 4 ܓܪܓܐ ܕ6 ܒܐܡܪܐ: ܒܟܠ ܙܒܢܐ ܗܘܝܐ ܗܡܙܡܢܘܟܘܢ ܡܠܝܬܐ ܡܢ ܫܦܩܬ ܡܘܡܠܚܬܐ، ܕܝܕܥܝܬܘܢ ܕܐܟܝ ܓܘܒܝܬܘܢ ܠܟܠ ܚܕ ܐܢܫܐ. ܩܡܘ ܩܪܐ ܠܝ ܐܗܐ ܓܪܓܐ؟ ܩܕ ܒܥܐ ܐܡܪ ܒܗܡܙܡܢܝ ܐܢܐ ܠܐ ܥܓܙܢܘܟܘܢ، ܠܐ ܒܥܝܢ ܥܓܙܢܘܟܘܢ، ܘܨܦܝܝ ܝܠܗ ܕܠܐ ܥܓܙܚ ܒܗܡܙܡܢܢ. ܠܐ ܥܓܙܬܐ ܕܒܪܢܫܐ ܒܗܡܙܡܢ̈ܐ ܪܒܐ ܪܒܐ ܨܦܝܝ ܝܠܗ. ܗܡܙܡܢ ܕܝܠܗ ܦܠܛܐ ܡܢ ܦܘܡܢ، ܕܝܠܗ ܦܘܠܘܣ ܫܠܝܚܐ ܟܬܒ ܠܗ ܩܐ ܕܐܢܝ، ܩܡܘܕܝ؟ ܐܘܦܢ ܕܝܠܗ ܥܓܘܙܐ، ܚܙܝܡܘܢ، ܒܐܡܪܐ ܝܠܗ ܓܘ ܩܘܪ̈ܢܬܝܐ ܗܡܘܢ ܒܐܡܪܐ: ܦܫܡܐ ܝܘܢ ܕܩܡ ܡܦܫܡܢܘܟܘܢ ܒܗܡܙܡܢܝ، ܐܝܢܐ ܒܚܕܝܐ ܝܘܢ ܙܐ، ܣܒܒ ܦܫܡܬܘܟܘܢ ܝܠܗ ܠܦܘܪܩܢܐ ܕܝܘܟܘܢ. ܪܒܐ ܨܦܝܝ ܝܠܗ. ܩܕ ܐܝܓܗ ܕܥܓܙܬ ܩܐ ܚܕ ܐܢܫܐ، ܠܡܘܕܝ؟ ܝܢ ܡܦܫܡܬ ܚܕ، ܠܚܩܘܬܐ، ܠܣܪܣܬܘܬܐ، ܠܗܡܙܡܢ ܕܫܪܪܐ، ܐܝܢ ܨܦܝܝ ܝܠܗ. ܒܣ ܐܝܓܗ ܕܒܥܝܚ ܗܡܙܡܚ، ܒܥܝܚ ܝܗܒܚ ܡܡܠܠܐ، ܒܥܝܚ ܝܗܒܚ ܪܥܝܢܢ، ܥܕܬܢܝܐ، ܦܘܠܝܛܝܩܝܐ، ܐܘܡܬܢܝܐ، ܟܠܦܬܝܐ، ܟܘܡ ܕܒܥܝܚ ܝܗܒܚ، ܓܪܓ ܗܘܚ ܗܫܝܪ ܕܩܐ ܒܢܝܬܐ ܗܘܝܐ ܐܝܟ ܕܝܠܗ ܒܐܡܪܐ ܦܘܠܘܣ ܫܠܝܚܐ. ܚܙܝܡܘܢ ܡܢܕܪܫ ܩܐܠܢ، ܟܠ ܙܒܢܐ ܗܘܝܐ ܗܡܙܡܢܘܟܘܢ ܡܠܝܬܐ ܡܢ ܫܦܩܬ ܘܡܘܡܠܚܬܐ، ܒܡܠܚܐ، ܕܝܕܥܝܬܘܢ ܕܐܟܝ ܓܘܒܝܬܘܢ ܠܟܠ ܚܕ ܐܢܫܐ. ܒܣ ܐܝܓܗ ܕܝܬܘܢ ܗܘܐ ܗܕܟܐ ܩܒܘܠ ܠܝܬܘܢ ܗܘܐ ܟܠܗ ܗܡܙܡܢ̈ܝ، ܐܦܢ ܕܝܗܘܐ ܚܕܟܡܐ ܓܗ̈ܐ ܚܕܟܡܐ harsh ܝܗܘܐ، ܐܕܝܐ ܡܘ ܗܘܐ ܠܗ ܩܕ ܐܚܬܘܢ ܕܐܗܐ ܥܕܢܐ ܩܕ ܐܚܬܘܢ ܐܬܐ ܠܘܟܘܢ ܘܒܟܠܝܐ ܝܬܘܢ ܕܪܩܘܒܠ ܕܝܝ، ܗܡܙܘܡܐ ܝܬܘܢ ܕܪܩܘܒܠ ܕܝܝ، ܘܠܐ ܝܬܘܢ ܩܒܘܠܐ ܗܘ ܡܢܕܝ ܕܝܝ. ܘܐܢ ܥܓܘܙܐ ܝܬܘܢ، ܩܒܠܘܢ ܠܗ، ܣܒܒ ܩܐ ܝܘܬܪܢܐ ܕܝܘܟܘܢ ܝܠܗ. ܘܚܪܬܐ ܕܘܠܗ ܗܡܙܘܡܐ ܒܣ ܕܥܓܙܬܐ ܕܦܓܪܐ ܕܓܢܗ ܙܐ. ܒܐܡܪܐ ܟܡܐ ܕܝܘܢ ܗܘܐ ܐܢܐ ܡܘܠܝܨܐ ܒܓܘܪܒܐ ܕܦܓܪܝ، ܗܠܐ ܒܐܡܪܐ ܗܝ ܥܕܢܐ ܐܝܟ ܡܠܐܟܐ ܩܡ ܚܙܝܬܘܢ ܠܝ. ܐܝܟ ܕܝܢ ܠܡܫܝܚܐ ܩܡ ܚܙܝܬܘܢ ܠܝ. ܗܕܝܐ ܕܠܐ ܝܘܢ ܥܓܘܙܐ، ܠܐ ܝܬܘܢ ܩܒܘܠܐ ܐܠܝ. ܚܙܝܡܘܢ، ܟܡܐ ܕܗܘܝܬܐ ܝܠܗ ܪܒܐ ܥܕܢܬ̈ܐ ܕܝܬܘܢ، ܗܪ ܐܗܐ ܚܘܪܙܐ ܝܗܒܢܘܟܘܢ ܛܘܦܣܐ. ܗܘܝܬܐ ܝܠܗ ܥܕܢܬ̈ܐ ܕܚܘܪܙܐ ܗܘܝܐ ܝܢܐ ܒܘܬ ܚܘܒܐ ܕܡܫܝܚܐ، ܪ̈ܚܡܐ ܕܡܪܝܐ ܐܠܗܐ، ܫܦܩܬ ܕܡܪܝܐ ܡܫܝܚܐ ܩܬܢ، ܒܣܝܡܘܬܐ ܕܡܫܝܚܐ ܩܬܢ، ܡܪܝܚܬܐ ܕܒܝܢܐ ܕܡܫܝܚܐ ܩܬܢ، ܗܝܒܝ ܕܐܝܬܠܗ ܡܫܝܚܐ ܩܬܢ. ܝܥܢܝ ܪܒܐ ܗܘܝܐ ܝܢܐ ܚܘܪܙܐ ܚܘܫ ܐܡܪܚ، ܪܒܐ ܝܗܒܢܐ ܕܠܒܐ ܗܕܟܐ ܓܘܪܐܬ. ܝܠܗ؟ ܒܬ ܠܐ ܗܡܫܐ ܣܦܪܚ ܗܕܟܐ. ܐܢ ܝܘܚ ܓܘ ܕܗܝ ܩܕܝܫܘܬܐ ܕܗܝ ܗܡܙܡܢ ܪܒܐ ܨܦܝܝ. ܗܘܝܐ ܝܢܐ ܚܕܟܡܐ ܚܘܪܙܐ ܕܡܪ̈ܥܫܢܐ ܝܢܐ ܗܘܝܐ، ܗܘܝܐ ܝܢܐ ܚܕܟܡܐ ܚܘܪܙܐ ܕܚܕܟܡܐ ܗܘܝܐ ܝܢܐ ܩܫܝܐ، ܘܒܝܕܥܝܐ ܝܘܢ ܩܕ ܫܡܥܚ، ܠܐ، ܩܕܡܬܐ ܪܒܐ ܨܦܝܝ ܡܟܪܙܬ، ܗܕܝܐ ܕܘܬ ܡܟܪܘܙܐ ܦܠܢ ܡܢܕܝ، ܦܠܢ ܡܢܕܝ. ܘܠܐ ܡܨܢ ܐܢܐ ܓܒܢ ܗܘ ܡܢܕܝ ܕܒܥܝܢ ܐܢܐ ܡܟܪܙܢ ܠܗ، ܗܘ ܡܢܕܝ ܕܠܐ ܡܚܒܢ ܣܒܒ ܒܩܝܬܐ ܝܠܗ ܐܠܝ، ܠܐ ܝܠܗ ܒܠܚܡܐ ܐܠܝ، ܡܢܚܘܣܐ ܝܠܗ ܐܠܝ، ܦܠܘܛܐ ܝܠܗ ܐܠܝ، hypocrite، ܠܐ ܡܨܢ ܠܐ ܡܟܪܙܢ ܠܗ. Actually, as a matter of fact، ܓܪܓ ܡܟܪܙܢ ܠܗ ܘܐܡܪܢ ܝܕܥܝܬܘܢ ܐܢܐ ܚܕ ܡܢ ܕܐܢܝ ܕܐܗܐ ܩܨܬ ܝܘܢ ܥܒܕܐ. ܝܕܥ ܐܢܐ ܐܡܪܢܘܟܘܢ، ܠܐ ܝܕܥܢ ܐܡܝܪܘܟܘܢ ܝܢ ܠܐ. ܕܘܠܗ ܐܬܐ ܠܗ ܒܥܕܢܐ ܓܘ ܐܘܣܬܪܠܝܐ ܒܘܫ ܙܘܕܐ. ܐܢܐ ܩܕܡܬܐ ܥܒܝܪܢ ܗܘܐ ܓܘ، ܐܘܦ ܐܢܐ ܥܒܝܪܢ ܗܘܐ ܩܕܡܝܬܐ ܓܘ ܚܕ ܥܣܩܘܬܐ ܕaddiction ܝܗܘܐ. ܕܝܗܘܐ ܩܘܡܪ. ܒܣ ܐܢܬ ܡܘܕܝ ܝܗܘܐ ܟܠ ܥܕܢܐ ܡܚܝܐ ܚܒܪ̈ܢܐ. ܬܟܪܢ ܐܬܐ ܠܗ ܥܕܢܐ، ܐܬܐ ܠܗ ܥܕܢܐ ܕܟܗܢܘܬܐ، ܚܕ ܦܪܨܘܦܐ، ܘܐܢܐ ܡܚܒܢ، you know، ܠܐ ܐܡܪܝܬܘܢ ܩܫܐ ܕܘܠܗ ܗܡܙܘܡܐ ܡܢܕܝܢ̈ܐ ܦܪܨܘܦܝ̈ܐ، ܐܢܐ ܪܒܐ ܡܚܒܢ ܗܡܙܡܢ ܛܘܦܣ̈ܐ، ܣܒܒ ܡܫܝܚܐ ܡܘܦܠܚ ܠܗ ܛܘܦܣ̈ܐ، ܡܫܝܚܐ ܩܐ ܕܗܝ ܒܟܬܐ ܐܡܝܪܗ ܚܡܫܐ ܓܘܪ̈ܢܘܬܐ ܐܝܬܠܟܝ، ܠܐ ܢܟܦ ܠܗ، ܐܡܝܪܗ ܠܐ، ܠܐ ܗܡܙܡܢ ܒܘܬ ܕܐܢܝ ܡܢܕܝܢ̈ܐ، ܠܐ. ܝܥܢܝ ܦܘܠܘܣ ܫܠܝܚܐ ܕܗܡܙܘܡܐ، ܐܡܪܐ ܐܚܬܘܢ ܚܕ ܥܕܢܐ ܐܘܦ ܥܝܢܘܟܘܢ ܚܪܛܝܬܘܢ ܗܘܐ ܠܗ ܩܬܝ، ܚܕ real life ܐܢܐ ܛܘܦܣܐ ܝܠܗ ܝܥܢܝ. ܐܚܟܝ ܗܘܐ ܫܟܝܪܐ ܫܡܐ ܕܡܪܝܐ ܐܠܗܐ، ܐܚܢܢ ܗܝ ܡܚܘܬܐ ܕܒܝܫܬܐ، ܒܚܝܠܐ ܕܡܪܝܐ ܐܠܗܐ ܬܫܒܘܚܬܐ ܠܫܡܗ، ܒܨܠܘܬܐ ܒܨܘܡܐ ܕܦܪܩ ܠܗ. ܐܝܡܢ ܦܠܚܢ ܗܘܐ ܠܗ ܛܘܦܣܐ ܓܘ ܡܟܪܙܝܬܐ، ܚܕ ܦܪܨܘܦܐ ܐܬܐ ܠܗ ܐܡܝܪܗ ܪܒܝ، ܐܢܝ ܡܢܕܝܢ̈ܐ ܦܪܨܘܦܝ̈ܐ ܓܢܘܟ ܕܐܟܝ ܝܘܬ ܡܨܝܐ ܗܕܟܐ ܡܟܬܘܒܐ؟ ܩܡܘܕܝ ܐܡܪܝ؟ ܩܡܘ؟ ܐܢܬ ܡܘܪܐ، ܩܡܘ ܢܟܦܢ؟ ܩܕ ܐܢ ܚܕ ܐܡܪ ܗܘܐ ܠܝ، ܐܡܪ ܠܝ ܢܟܦܬ، ܒܐܡܪܢ ܪܒܐ ܕܘܙ ܝܘܬ. ܦܘܠܘܣ ܫܠܝܚܐ ܐܗܐ ܚܒܪܐ ܐܡܪܐ ܝܠܗ، ܡܘܕܝ ܝܘܬܪܢܐ ܐܝܬܠܘܟܘܢ ܡܢ ܕܐܢܝ ܡܢܕܝܢ̈ܐ ܕܗܕܝܐ ܒܢܟܦܐ ܝܬܘܢ ܒܝܗ؟ ܪܒܐ ܕܘܙ ܝܘܬ، ܡܢܟܦܢܬܐ ܝܗܘܐ. ܐܝܢܐ ܚܕ ܡܢܕܝ ܐܢܐ ܒܥܝܢ ܐܡܪܢ، ܐܝܬܠܝ ܗܝܒܝ ܘܩܐ ܗܕܟ ܡܟܪܙܢ ܩܐ ܛܘܝܐ ܛܘܦܣܐ، ܩܕ ܐܡܪܐ ܝܠܗ ܟܡܐ ܕܗܘܝ ܚܛܝܬܘܟܘܢ ܐܝܟ ܩܪܡܙ ܒܬ ܡܢܫܢ ܠܗܘܢ، ܒܬ ܥܒܕܢ ܠܗܘܢ ܐܝܟ ܬܠܓܐ، ܝܥܢܝ ܒܬ ܫܝܦܢ ܠܗܘܢ ܟܠܗ. ܐܗܐ ܝܠܗ ܓܘܪܐܬ ܕܛܢܢܐ ܕܝܝ ܕܡܦܠܚܢ. ܩܡܘ؟ ܩܐ ܝܘܬܪܢܐ ܕܓܪܘܣܬܐ ܕܝܘܟܘܢ، ܩܕ ܡܣܩܬܐ ܕܬܫܒܘܚܬܐ ܠܫܡܐ ܕܡܪܝܐ، ܕܡܘܕܝ ܡܨܐ ܥܒܕ. ܐܝܬܠܘܟ addiction، ܐܝܬܠܘܟ ܚܕ ܡܢܕܝ ܕܒܝܩܘܟ ܝܠܗ ܣܛܢܐ، ܩܘܡܪ ܝܠܗ، ܪܘܝܘܬܐ ܝܠܗ، drugs ܝܢܐ، ܣܡܢ̈ܐ ܝܢܐ، ܫܪܝܚܘܬܐ ܝܠܗ، ܒܝܫܬܐ ܝܠܗ، ܫܪܝܚܘܬܐ ܙܢܝܘܬܐ ܝܠܗ، ܝܥܢܝ ܝܬܒܬ ܕ internet ܛܒܬ ܒܬܪ ܫܪܝܚܘܬܐ، ܐܝܬܠܘܟ ܐܗܐ ܥܣܩܘܬܐ ܐܝܬܠܘܟ، ܝܥܢܝ ܐܝܬܠܟ ܟܠ ܡܢܕܝ، ܝܥܢܝ ܐܕܝܐ ܐܚܢܢ ܓܪܓ ܟܠ ܗܡܙܡܚ ܕܠܐ stereotype ܝܐܡܪܝ، ܠܐ. ܫܩܘܠ ܗܝܒܝ، ܫܩܘܠ ܗܝܒܝ. ܕܘ ܐܢܐ ܚܕ ܣܗܕܘܬܐ ܝܗܒܢ ܩܬܘܟ ܩܬܟ. ܠܐ ܡܨܬ، ܠܐ ܡܨܝܬ ܩܛܥܬ ܠܗ ܐܗܐ ܡܢܕܝ. ܗܐ، counseling ܒܬ ܗܝܪܝ ܠܘܟ ܟܡܐ ܕܡܨܝ، ܐܝܢܐ ܡܢܕܝ ܩܕܡܝܐ ܝܠܗ ܕܩܕܡܝܬܐ ܝܕܥܬ ܚܛܝܬܐ ܝܠܗ، ܚܠܛܐ ܝܠܗ، ܕܐܬܬ ܟܣ ܡܪܝܐ ܐܠܗܐ ܐܡܪܬ ܝܐ ܡܪܝ ܒܥܝܢ ܪܦܢ ܐܗܐ ܡܢܕܝ ܡܢܝ، ܨܠܝ ܨܠܘܬܐ، ܨܘܡܐ ܨܘܡ، ܩܪܝ ܟܬܒܐ ܩܕܝܫܐ، ܬܐ ܠܒܝܬܐ ܕܡܪܝܐ ܐܠܗܐ، ܩܪܘ ܩܘܪܒܢܐ، ܡܫܝܚܐ ܒܬ ܪܦܝ ܠܘܟ، ܒܬ ܗܝܪ ܠܘܟ ܩܕ ܫܒܩܬ ܠܗ ܐܗܐ ܥܣܩܘܬܐ ܕܝܘܟ. ܩܡܘ ܝܗܒ ܠܝ ܛܘܦܣܐ؟ ܩܕ ܨܦܝܝ ܝܠܗ ܚܕܟܡܐ ܓܗ̈ܐ ܛܘܦܣܐ ܙܐ ܝܗܒܚ ܐܚܘܢܘ̈ܬܝ ܚܬܘ̈ܬܝ، ܐܝܟ ܦܘܠܘܣ ܫܠܝܚܐ ܚܙܝܡܘܢ ܡܘ ܛܘܦܣܐ ܝܗܒ ܠܗ، ܐܢܐ ܡܢܝ ܝܘܢ ܗܘܐ ܐܝܢܐ ܐܕܝܘܡ ܡܘܕܝ ܗܘܐ ܠܝ. ܛܘܦܣܐ ܝܠܗ ܝܗܒܐ ܓܘ ܕܗܝ ܥܙܒܘܢܘܬܝ ܐܚܬܘܢ ܩܘܒܠܐ ܠܘܟܘܢ ܘܩܡܘ ܝܬܘܢ ܒܣܩܕܐ، ܩܡܘ؟ ܢܒܢ ܐܡܪܐ ܩܬܘܟܘܢ، ܐܘܦ ܐܢܐ ܥܒܪܝ ܓܘ ܕܗܝ ܥܣܩܘܬܐ، ܐܘܦ ܐܢܐ ܝܘܢ ܗܘܐ ܓܘ ܕܗܝ ܥܣܩܘܬܐ، ܐܢܐ ܐܝܢܐ ܦܠܛ ܠܝ، ܘܐܚܬܘܢ ܙܐ ܒܥܝܢ ܦܠܛܝܬܘܢ. ܩܕ ܡܘܕܝ؟ ܩܕ ܟܠܗ ܚܩܪܐ ܗܘܐ ܩܐ ܡܪܝܐ ܐܠܗܐ، ܩܐ ܦܘܪܩܢܐ ܕܓܢܬ̈ܐ. ܚܙܝܡܘܢ ܡܨܝܬܐ ܪܘܚܢܝܬܐ. ܓܘ ܦܠܓܐ ܕܡܙܕܩܢܘܬܐ ܐܡܪܚ، ܝܥܢܝ he's trying to justify ܓܢܗ، ܡܢܕܪܫ ܒܝܕܥܝܐ ܝܠܗ، ܡܕܘܥܐ ܝܠܗ ܕܡܘܕܝ ܩܘܒܠ ܠܗ ܘܡܘܕܝ ܝܗܘܐ ܘܐܝܟܐ ܡܛܝܐ ܝܠܗ، ܩܕ ܐܚܟܝ ܝܗܒܠ ܠܗܘܢ ܗܘ ܫܓܕܐ ܐܢܢܩܝܐ ܩܕ ܟܠܗ ܗܘܐ ܠܗ ܐܠܗ، ܐܝܡܢ ܗܘܐ ܠܗ ܐܠܗ، ܐܝܡܢ ܐܗܐ ܫܘܚܠܦ ܠܗ ܗܘܐ ܠܗ، ܐܝܡܢ ܝܗܘܐ ܓܘ ܕܗܝ ܚܠܛܢܝܘܬܐ ܕܩܘܡܐ ܕܒܚܫܒܐ ܝܗܘܐ ܕܘܙ ܝܗܘܐ ܣܒܒ ܬܡܘܡܐ ܝܗܘܐ ܫܪܥܬ، ܐܝܢܐ ܐܬܐ ܠܗ ܐܕܝܘܡ ܡܫܝܚܐ ܙܪܩ ܠܗ ܐܠܗ، ܫܘܚܠܦ ܠܗ ܚܝ̈ܐ. ܐܚܢܢ ܙܐ ܐܡܪܚ ܩܘܡܐ ܕܐܢܐ ܡܢܕܝܢ̈ܐ ܕܝܢ ܥܒܕܐ، ܐܬܘܢ ܣܚܨܢ ܠܗܘܢ، ܐܡܪܢ ܝܕܥܬ ܡܘ، ܐܢܐ ܕܘܢ ܚܕܟܐ، ܐܗܐ ܡܢܕܝ ܕܝܢ ܥܒܕܐ ܕܘܢ ܚܕܟܐ ܐܣܝܪܐ ܒܥܬܝܩܘܬܐ ܚܘܫ ܐܡܪܚ. ܕܘܢ ܚܕܟܐ ܚܝܘܬܝ ܡܕܒܘܩܐ ܡܢ ܥܠܡܐ ܕܐܟܝ ܝܠܗ ܒܐܡܪܐ ܩܬܝ، ܥܠܡܐ. ܝܢ ܚܕܟܡܐ ܥܕܬ̈ܐ ܕܥܒܪ ܕܝܗܘܐ ܐܨܠܢ ܠܐ ܝܘܢ ܡܫܟܘܚܐ ܡܐܝܟܐ ܐܬܐ ܠܗܘܢ، ܠܐ ܝܘܢ ܝܕܥܝܐ، ܣܒܒ ܗܕܟܐ ܝܢܐ ܡܘܠܦܝ. ܐܬܢ ܠܘܬ ܡܫܝܚܐ ܩܕ ܢܝܚܐ ܢܝܚܐ ܦܝܫܢ ܫܪܝܐ ܡܢ ܕܐܢܝ ܦܘܠܚܢ̈ܐ ܕܩܘܠܘܬܐ ܐܝܟ ܕܝܠܗ ܒܐܡܪܐ. ܒܐܡܪܐ ܐܠܐ ܒܕܐܢܝ ܐܚܘܠܬ ܕܝܢ ܗܘܐ ܩܡ ܩܒܠܝܬܘܢ ܠܝ ܐܝܟ ܡܠܐܟܐ، ܝܥܢܝ ܩܡ ܩܒܠܝܬܘܢ ܠܝ ܐܝܟ ܚܕ ܡܫܘܕܪܐ ܕܐܠܗܐ. ܒܣ ܗܝܓܗ ܕܝܢ ܗܘܐ ܡܟܪܘܙܐ ܡܢܕܝܢ̈ܐ ܒܣܝܡ̈ܐ، ܗܝ ܥܕܢܐ ܐܠܗܐ ܒܪܟ ܠܘܟ، ܗܝ ܥܕܢܐ ܡܪܝܐ ܐܠܗܐ ܗܡܙܘܡܐ ܝܠܗ ܒܝܘܟ، ܪܘܚܐ ܕܩܘܕܫܐ ܗܡܙܘܡܐ ܝܠܗ ܒܝܘܟ، ܗܝ ܥܕܢܐ ܗܝ ܕܝܗܘܐ ܗܠܐ ܡܢܕܝ ܚܕܬܐ ܝܗܘܚ، ܢܝܚܐ ܢܝܚܐ ܫܪܘܝܐ ܝܘܚ ܠܗ ܝܠܗ. ܐܝܢܐ ܗܕܝܐ ܕܝܘܚ ܗܡܙܘܡܐ ܚܕܟܡܐ ܡܢܕܝܢ̈ܐ ܣܪܣ ܡܘ ܗܕܝܐ ܒܟܠܝܐ ܝܬܘܢ ܕܪܩܘܒܠ، ܚܕܟܡܐ ܒܠܟܐ ܕܠܐ ܝܕܥܢ، ܝܢ ܚܕܟܡܐ ܡܘܕܝ ܝܢܐ ܥܒܕܐ، ܚܕܟܡܐ ܠܐ ܝܢܐ ܩܒܘܠܐ، ܘܠܐ ܒܥܝ ܗܘܝ ܠܗܘܢ ܐܣܘܪܐ ܒܕܐܗܐ ܗܡܙܡܢ. ܐܝܢܐ ܡܘ ܒܬ ܐܝܟ ܕܐܡܪܝ، ܟܠ ܚܕ ܝܠܗ ܚܐܪܐ. ܠܐ ܐܚܟܝ ܐܝܟ ܡܠܐܟܐ، ܒܐܡܪܐ ܐܠܐ ܐܝܟ ܕܠܡܫܝܚܐ ܩܒܘܠܐ ܝܬܘܢ ܗܘܐ ܐܠܝ. ܒܣ ܡܘ ܚܙܝ، ܟܠ ܚܘܪܙܐ ܟܐ ܕܝܪܐ، ܒܣ ܗܝܓܗ ܕܩܒܠܬ ܚܕ ܡܫܘܕܪܐ ܕܡܫܝܚܐ، ܐܝܟ ܡܫܘܕܪܐ ܕܡܫܝܚܐ، ܐܢܬ ܩܒܘܠܐ ܝܘܬ ܠܡܫܝܚܐ. ܚܙܝܡܘܢ ܡܪܢ ܡܘ ܐܡܝܪܗ ܓܘ ܡܬܝ ܩܦܠܐܘܢ 25 ܓܪܓܐ ܕ40. ܩܦܠܐܘܢ 25 ܓܪܓܐ ܕ40، ܒܐܡܪܐ ܝܠܗ ܡܪܢ ܬܫܒܘܚܬܐ ܠܫܡܗ، ܒܬ ܓܘܒ ܡܠܟܐ ܘܐܡܪ ܐܠܗ، ܫܪܝܪܐܝܬ ܒܐܡܪܐ ܝܘܢ ܐܠܘܟܘܢ، ܣܒܒ ܥܒܝܕ ܠܘܟܘܢ ܐܢܐ ܡܐܟܠܬܐ، ܡܫܬܝܬܐ، ܡܠܒܫܬܐ، ܣܒܒ ܥܒܝܕ ܠܘܟܘܢ ܐܢܐ ܠܚܕ ܡܢ ܐܚܘܢܘ̈ܬܝ ܙܥܘܪ̈ܐ، ܐܝܟ ܕܐܢ ܐܠܝ ܥܒܝܕ ܠܘܟܘܢ. ܡܢܝ ܝܢܐ ܐܚܘܢܘ̈ܬܝ ܙܥܘܪ̈ܐ؟ ܐܢܝ ܡܫܝܚܝ̈ܐ ܕܝܢܐ ܦܫܝܛܐ، ܕܝܢܐ ܐܝܬܠܗܘܢ ܥܣܩܘܬܐ ܓܘ ܚܝܝܗܝ، ܕܝܢܐ ܒܨܘܪ̈ܐ ܓܘ ܚܝܘܬܝܗܝ، ܓܘ ܡܢܬܝܬܐ ܕܚܝܘܬܐ، ܚܘܫ ܐܡܪܚ ܗܕܟܐ. ܗܠܐ ܚܙܝܡܘܢ ܓܘ ܡܬܝ 10، ܓܪܓܐ ܕ40، ܩܐ ܕܐܟܝ ܒܐܡܪܐ ܝܠܗ ܦܘܠܘܣ ܫܠܝܚܐ، ܗܘܝܡܘܢ ܐܠܝ، ܡܬܝ 10:40، ܒܐܡܪܐ ܝܠܗ ܩܐ ܬܠܡܝ̈ܕܐ، ܩܐ ܫܠܝܚ̈ܐ، ܡܢ ܕܩܒܠ ܐܠܘܟܘܢ، ܐܠܝ ܩܒܘܠܐ ܝܠܗ، ܡܢ ܕܐܠܝ ܩܒܠ، ܠܡܢ ܕܫܘܕܪܢܗ ܩܒܘܠܐ ܝܠܗ. ܝܘܚܢܢ ܩܦܠܐܘܢ 13 ܓܪܓܐ ܕ20، ܡܪܢ ܬܫܒܘܚܬܐ ܐܠܗ، ܗܕܟܐ ܝܠܗ ܡܠܘܦܐ، ܒܐܡܪܐ، ܫܪܝܪܐܝܬ، ܫܪܝܪܐܝܬ ܒܐܡܪܐ ܝܘܢ ܐܠܘܟܘܢ، ܡܢ ܕܩܒܠ ܠܗܘ ܕܫܘܕܪܢܗ، ܐܠܝ ܩܒܘܠܐ ܝܠܗ، ܡܢ ܕܐܠܝ ܩܒܠ، ܩܒܘܠܐ ܝܠܗ ܠܡܢܝ ܕܫܘܕܪܢܗ، ܒܣ ܐܝܓܗ ܕܝܠܗ ܒܐܡܪܐ ܩܘܒܠ ܠܘܟܘܢ ܐܠܝ ܠܡܠܐܟܐ ܐܝܟ ܕܝܘܢ ܠܡܫܝܚܐ، ܝܥܢܝ ܐܢܐ ܡܫܘܕܪܐ ܕܡܫܝܚܐ ܝܘܢ، ܐܢ ܩܒܘܠܐ ܝܬܘܢ ܡܫܘܕܪܐ ܕܡܫܝܚܐ، ܩܒܘܠܐ ܝܬܘܢ ܩܐ ܝܫܘܥ ܡܫܝܚܐ. ܐܝܐ ܟܠܗ ܥܒܝܕܐ ܠܘܟܘܢ ܐܚܬܘܢ، ܐܢܐ ܓܘ ܥܓܣܬܐ، ܟܠܗ ܥܒܝܕܐ ܠܘܟܘܢ ܐܚܬܘܢ ܗܠܐ ܥܓܘܙܐ ܝܬܘܢ ܗܘܐ، ܗܠܐ ܠܐ ܝܬܘܢ ܗܘܐ ܒܝܕܥܝܐ، ܐܝܢܐ ܐܕܝܐ ܐܬܐ ܠܘܟܘܢ، ܫܘܚܠܦ ܠܘܟܘܢ ܟܠܗ، ܐܬܐ ܠܗ ܚܕ ܥܠܕܝܢܐ، ܐܬܐ ܠܗܘܢ ܚܕܟܡܐ ܥܠܕܝܢ̈ܐ، ܐܬܐ ܠܗܘܢ ܟܠܗ ܫܘܚܠܦܐ ܠܗܘܢ، ܡܘ ܥܒܕ ܠܗܘܢ؟ ܐܡܝܪܗܘܢ ܩܕ ܠܐ ܝܠܗ ܗܕܟܐ، ܓܪܓ ܕܥܪܝܬܘܢ ܠܫܪܥܬ، ܓܪܓ ܥܒܕܝܬܘܢ ܙܥܘܪܬܐ ܘܡܘܕܝ ܝܠܗ. ܩܡܘ ܐܡܪܢܘܟܘܢ ܡܫܝܚܝ̈ܐ ܕܡܫܝܚܝܘܬܐ ܕܫܩܝܠܘ ܝܢܐ ܡܢ ܕܗܘ ܐܪܥܐ ܩܕܝܫܐ ܕܡܫܝܚܝܘܬܐ ܕܡܕܢܚܐ، ܒܐܬܝܐ ܝܘܚ ܠܕܐܢܐ ܐܬܪ̈ܘܬܐ، ܒܢܟܪܐ ܝܘܚ ܠܩܘܪܒܢܐ ܩܕܝܫܐ، ܡܥܡܘܕܝܬܐ ܩܕܝܫܬܐ ܥܒܕܐ ܝܘܚ، ܗܝܟ ܡܢܕܝ ܠܐ ܝܠܗ، ܟܗܢܘܬܐ ܥܒܕܐ ܝܘܚ، ܠܐ ܝܠܗ ܐܢܢܩܝܬܐ، ܟܕ ܒܐܡܪܝܬܘܢ ܗܪ ܟܠܢ، ܐܝܓܗ ܕܓܘ ܡܕܢܚܐ ܝܐܡܪܚ، ܝܐ ܩܫܐ ܚܙܚ ܗܘܐ، ܝܣܩܚ ܗܘܐ، ܙܕܚ ܗܘܐ، ܢܟܦܚ ܗܘܐ، ܝܐܙܚ ܗܘܐ، ܢܫܩܚ ܗܘܐ ܠܐܝܕܐ، ܐܝ ܪܒܝ ܩܫܐ، ܪܒܝ ܩܫܐ. Okay، ܐܕܝܘܡ ܠܐ ܝܠܗ ܠܙܡ ܗܕܟܐ، ܐܝܢܐ ܩܡܘ ܐܝܩܪܐ ܠܟܗܢܘܬܐ ܠܐ ܝܠܗ ܦܝܫܐ ܡܘܬܒܐ؟ ܝܕܥܬ ܡܘܕܝ ܐܝܩܪܐ ܐܡܪܢ؟ ܠܐ ܝܠܗ ܐܚܟܝ ܢܫܩܬܐ ܕܐܝܕܐ، ܠܐ ܐܚܘܢܘ̈ܬܝ، ܡܘܕܝ ܐܝܩܪܐ ܐܡܪܢ؟ ܩܕ ܠܐ ܢܟܪܚ ܠܗ ܟܗܢܘܬܐ، ܠܐ ܐܡܪܚ ܟܗܢܘܬܐ ܠܐ ܝܠܗ ܠܙܡ، ܐܝܐ ܟܗܢܘܬܐ ܕܥܕܬܐ ܫܠܝܚܝܬܐ ܠܐ ܝܠܗ ܠܙܡ، ܠܐ ܥܒܕܚ ܗܕܟܐ. ܩܡܘ؟ ܣܒܒ ܓܘ ܡܥܪܒܐ ܗܘܐ ܠܢ، ܣܒܒ ܐܬܐ ܠܗ ܚܕ ܡܢ ܡܥܪܒܐ ܩܕ ܡܠܦ ܠܢ ܡܗܝܡܢܘܬܐ ܕܡܫܝܚܝܘܬܐ ܕܕܪܐ ܩܕܡܝܐ، ܕܪܐ ܩܕܡܝܐ ܕܡܛܐ ܠܗ ܒܥܕܬܐ ܕܓܘ ܡܕܢܚܐ، ܡܛܐ ܠܗ ܒܥܕܬܐ ܕܐܬܘܪ̈ܝܐ، ܗܪ ܚܘܫ ܐܡܪܚ ܗܕܟܐ. ܐܢ ܡܪܘܡܐ ܡܢ ܒܝܕܓ ܕܐܬܘܪ، ܝܘܢ ܐܬܘܪܝܐ، ܓܪܓ ܐܗܐ ܡܢܕܝ ܬܚܪܢܗ. ܕܪܐ ܩܕܡܝܐ ܕܡܫܝܚܝܘܬܐ ܕܐܬܘܪܝܐ، okay، ܡܘܕܝ ܝܠܗ ܗܘܝܬܐ، ܡܟܪܙܬܐ ܠܐ ܝܠܗ ܗܘܝܬܐ، ܘܚܕܟܡܐ ܓܗ̈ܐ ܙܐ ܓܪܓ ܚܙܚ ܩܡܘ ܬܫܥܝܬܐ، ܓܢܗܐ ܕܬܫܥܝܬܐ، ܓܢܗܐ ܕܐܝܟܢܝܘܬܐ ܘܓܢܗܐ ܕܓܢܢ ܙܐ. ܠܐ ܐܚܟܝ ܕܪܚ ܠܗ ܓܢܗܐ ܕܓܢܢ ܗܘܝܚ ܒܚܡ. ܗܐ، ܐܝܢܐ ܩܡܘܕܝ ܠܐ ܝܘܚ ܒܐܬܝܐ ܐܡܪܐ ܠܐ؟ Just because. ܣܒܒ ܠܐ ܝܠܗ ܗܘܝܬܐ ܡܟܪܙܬܐ، ܚܘܫ ܐܡܪܚ ܠܐ ܡܦܪܡܝܐ، ܐܝܢܐ ܩܡܘܕܝ ܒܢܟܪܐ ܒܩܘܪܒܢܐ ܩܕܝܫܐ؟ ܣܒܒ ܐܘܐ ܕܘܠܗ ܡܦܪܘܡܝ ܒܠܫܢܐ ܕܡܦܪܘܡܐ ܡܢܢ، ܐܘܐ ܕܘܠܗ ܡܦܪܘܡܐ ܩܬܘܟ ܩܕ ܐܗܐ ܡܢܕܝ ܠܐ ܝܠܗ ܠܙܡ. ܒܣ ܣܒܒ ܠܫܢܐ ܩܒܠܬ ܠܗ، ܠܐ ܩܒܠܬ ܠܗ ܣܒܒ ܐܢܢܩܝܘܬܐ ܕܕܗܝ ܗܡܙܡܢ ܡܘܕܝ ܝܠܗ؟ ܠܐ ܩܒܠܬ ܠܗ؟ ܘܓܪܓ ܨܚܨܚ ܠܗ ܐܚܘܢܘ̈ܬܝ ܚܬܘ̈ܬܝ. ܚܙܝܡܘܢ، ܗܕܟܐ ܡܢܕܝ ܐܢܐ ܒܐܡܪܐ ܝܠܗ ܦܘܠܘܣ ܫܠܝܚܐ. ܐܢܐ ܠܐ ܝܘܢ ܦܠܛܐ ܡܢ ܓܪܓܐ ܡܝܘܟܘܢ ܡܢ ܛܘܦܣܐ، ܒܥܝܢ ܐܢܝ ܗܡܙܡܢ̈ܐ ܕapply ܥܒܕܚ ܠܗܘܢ، ܡܝܬܚ ܠܗܘܢ، ܡܬܚ ܠܗܘܢ ܓܘ ܚܢܢ ܩܕ ܐܡܪܚ ܪܒܝ ܐܕܝܘܡ ܕܐܟܝ، ܕܐܢ ܦܘܠܘܣ ܫܠܝܚܐ ܟܬܒ ܗܘܐ ܩܬܢ ܐܕܝܘܡ، ܒܐܡܪ ܗܘܐ ܩܐ ܛܘܦܣܐ، ܥܓܘܒܐ ܝܘܢ ܓܘ ܟܡܪ̈ܝܬܐ، ܓܘ ܦܪܡܝܬܐ، ܓܘ ܥܓܙܝܬܐ، ܓܘ ܪܕܘܦܝܐ، ܓܘ ܟܠܗ ܐܢܐ ܟܠܐ ܠܘܟܘܢ ܩܘܝܐ ܘܫܡܐ ܕܡܫܝܚܐ ܠܐ ܣܪܒ ܠܘܟܘܢ ܘܗܝܡܢܘܬܘܟܘܢ ܐܨܠܝܬܐ ܠܐ ܣܪܝܒܐ ܠܘܟܘܢ ܘܕܡܐ ܕܐܒܗ̈ܐ ܕܝܗܒܐ ܠܗܘܢ ܩܬܘܟܘܢ ܠܐ ܣܪܒ ܠܘܟܘܢ. ܐܝܢܐ ܗܕܝܐ ܓܘ ܚܐܪܘܬܐ، ܓܘ ܪܗܛܘܬܐ، ܕܝܬܘܢ ܒܪܝܠܗ ܒܬܪ ܚܕܟܡܐ ܢܒܝ̈ܐ ܕܓܠܐ ܕܝܠܗ ܒܐܡܪܐ، ܐܝܟ ܕܝܠܗ ܒܐܡܪܐ ܦܘܠܘܣ ܫܠܝܚܐ، ܢܒܝ̈ܐ ܕܓܠܐ ܐܬܐ ܠܗܘܢ ܡܠܘܦܘܟܘܢ ܝܢܐ ܚܕܟܡܐ ܡܢܕܝܢ̈ܐ ܩܕ ܕܪܝ ܠܘܟܘܢ ܡܢܕܪܫ ܓܘ ܕܗܝ ܩܘܠܘܬܐ. Do you see it this way? ܒܚܙܝܐ ܝܘܚ ܗܕܟܐ؟ ܝܥܢܝ ܗܕܐ ܡܟܡܢܐ، ܣܒܒ ܡܘ ܩܬܠܗ ܠܝ ܐܢܐ ܡܟܡܢܐ ܐܚܪܢܐ. Okay، ܐܙܐ ܟܠ ܚܕ ܝܠܗ ܐܙܕ ܐܚܘܢܘ̈ܬܝ ܚܬܘ̈ܬܝ. ܪܒܐ ܓܗ̈ܐ ܙܐ ܐܡܪܝ ܐܗܐ ܚܐܪܐ ܝܠܗ، ܓܪܓ ܡܕܟܪܢ ܐܗܐ ܗܡܫܐ. ܓܪܓܐ ܕ15 ܘ16 ܒܐܡܪܐ ܒܣ ܐܝܟܐ ܝܠܗ ܚܕܘܬܘܟܘܢ؟ ܒܣ ܡܘܕܝ ܚܕܘܬܐ ܐܝܬܠܘܟܘܢ ܐܕܝܐ ܐܚܬܘܢ؟ ܡܘ ܝܬܘܢ ܚܕܝܐ؟ ܣܒܒ ܣܗܕܘܬܐ ܒܐܡܪܐ ܝܘܢ ܩܕܡܬܐ ܗܕܟ ܡܝܩܪܝܬܘܢ ܗܘܐ ܠܝ، ܩܕ ܡܢ ܥܝܢܘܟܘܢ ܒܘܫ ܙܘܕܐ ܡܝܩܪܝܬܘܢ ܗܘܐ ܠܝ. ܗܕܝܐ ܐܢܐ ܕܫܡܢܘܟܘܢ ܝܘܢ؟ ܗܪ ܐܢܐ ܩܐ ܓܢܝ ܡܝܬܝܢ ܛܘܦܣܐ. ܩܕܡܬܐ ܝܗܘܐ ܐܝܟ ܫܠܡܐ ܘܐܠܗܐ ܒܪܟ ܠܘܟ ܘܪܘܚ، ܐܕܝܐ ܟܐ ܗܕܟܐ ܒܓܫܩܬܐ ܦܟܝܠܐ ܠܐ ܝܠܗ، ܩܕ ܩܡܘ؟ ܣܒܒ ܒܐܡܪܐ ܝܠܗ ܦܘܠܘܣ ܫܠܝܚܐ ܣܒܒ ܗܡܙܘܡܐ ܝܘܢ ܫܪܪܐ ܐܠܘܟܘܢ. ܘܪܒܐ ܓܗ̈ܐ ܐܡܝܪܐ ܝܘܚ ܐܚܘܢܘ̈ܬܝ ܚܬܘ̈ܬܝ ܓܘ ܡܟܪܙܬܐ ܕܗܡܙܡܢ، ܓܘ ܟܠ ܡܢܕܝ، ܟܠ ܫܪܒܐ ܕܗܘܝܐ. ܪܒܐ ܓܗ̈ܐ ܐܡܝܪܐ ܝܘܢ، ܐܢ ܐܝܬ ܚܕ ܡܢܕܝ ܚܠܛܐ ܕܝܘܚ ܗܡܙܘܡܐ، ܐܢܐ ܪܒܐ ܡܚܒܢ ܩܕ ܦܝܫܢ ܡܘܕܪܣܐ. ܐܢܐ ܪܒܐ ܡܚܒܢ ܝܕܥܢ ܚܠܛܢܝܘܬܐ ܕܝܝ ܡܕܪܣܢܐ. ܘܚܐܨܪ ܝܘܢ ܡܕܪܣܢܐ. ܐܝܢܐ ܐܢܬ ܙܐ ܗܘܬ ܚܐܨܪ ܡܕܪܣܬ ܚܠܛܢܝܘܬܐ. ܐܢܬܝ ܙܐ ܗܘܝܬ ܚܐܨܪ، ܟܠܢ ܗܘܚ ܚܐܨܪ ܡܕܪܣܚ ܠܗ ܚܠܛܢܝܘܬܢ. ܗܝܓܗ ܕܝܘܢ ܒܐܡܪܐ ܩܕܡܬܐ ܓܘ ܥܘܡܪ̈ܢܐ ܝܘܚ ܗܘܐ ܩܪܝܦܐ ܩܐ ܨܠܘܝ̈ܬܐ ܕܪܡܫܐ، ܚܪܬܐ ܦܪܛܚ ܗܘܐ ܓܘ ܕܪܬܐ ܕܥܘܡܪܐ، ܬܡܐ ܟܠܗ ܓܘܢܩ̈ܐ ܚܡ̈ܬܐ ܓܡܥܝ ܗܘܘ. ܩܡܘ ܗܕܝܐ ܒܩܪܦܐ ܝܘܚ ܓܘ ܕܘܟܢ̈ܐ ܕܩܘܡܪ، ܓܘ casinos ܒܩܪܦܐ ܝܘܚ؟ ܐܗܐ ܚܠܛܐ ܝܠܗ ܐܚܘܢܘ̈ܬܝ. ܙܐ ܓܪܓ ܡܕܪܣܚ ܠܗ. ܝܢ ܬܐܡܪܘܢ ܠܐ ܪܒܝ، ܠܐ، ܚܠܛܬ. ܐܢܝ ܫܘܚܠܦܬܐ ܝܠܗ ܣܒܒ ܓܘ ܦܠܢ ܓܪܓܐ ܝܢܐ ܒܐܡܪܐ ܠܐ، ܗܕܟܐ ܥܒܘܕܘܢ، ܚܣ ܠܝ ܝܐ ܡܪܝܐ ܐܠܗܐ. ܩܡܘ ܐܢܐ ܡܢܕܝܢ̈ܐ ܗܘܝܐ ܝܢܐ ܐܚܘܢܘ̈ܬܝ ܚܬܘ̈ܬܝ؟ ܡܢ ܒܚܝܠܘܬܐ. ܚܙܝܡܘܢ ܒܚܝܠܘܬܐ ܡܘܕܝ ܡܘܝܐ ܠܗ ܓܘ ܥܕܬܐ ܕܡܫܝܚܐ ܩܐ ܕܐܢܝ ܓܠܛܝ̈ܐ. ܒܐܡܪܐ ܐܢܝ ܒܚܘܠܐ ܝܢܐ ܒܝܘܟܘܢ، ܐܝܢܐ ܠܐ ܒܚܠܬܐ ܕܛܒܬܐ. ܠܐ ܝܢܐ ܒܚܘܠܐ ܒܝܘܟܘܢ ܩܕ ܐܚܬܘܢ ܦܝܫܠܘܟܘܢ ܚܐܪ̈ܐ ܥܒܝܕܐ ܐܚܪܢܐ ܡܢ ܩܘܠܘܬܐ ܕܫܪܥܬ. ܕܝܬܘܢ ܗܕܝܐ ܚܐܪ̈ܐ ܒܡܫܝܚܐ، ܒܚܘܠܐ ܝܢܐ ܒܝܘܟܘܢ. ܐܝܢܐ ܒܚܠܬܐ ܬܟܠܬ ܗܘܝܐ ܗܘܐ ܩܕ ܐܡܪܝ ܗܘܐ ܐܘܦ ܐܚܢܢ ܒܥܝܚ ܦܠܛܚ ܡܢ ܕܐܗܐ ܩܘܠܘܬܐ. ܬܟܠܬ ܒܚܠܬܢ ܗܘܝܐ ܡܢܕܝܢ̈ܐ ܛܒ̈ܐ. ܠܐ ܒܚܠܚ ܒܚܕ ܐܢܫܐ ܕܝܠܗ ܓܘ ܒܝܫܬܐ ܡܢܬܘܝܐ، ܐܝܟ ܕܝܠܗ ܒܐܡܪܐ ܚܕ ܥܘܢܝܬܐ ܓܘ ܟܬܒܐ ܩܕܝܫܐ. ܠܐ ܒܚܠܚ. ܠܐ ܒܚܠܚ ܡܢ ܕܐܢܝ ܕܝܢܐ ܓܘ ܙܢܝܘܬܐ، ܓܘ ܕܘܓܠܐ، ܓܘ ܥܠܕܝܬܐ، ܓܘ extortion، ܓܘ ܓܢܒܘܬܐ ܡܢܬܘܝܐ. ܠܐ ܒܚܠܚ ܠܕܐܗܐ. ܒܚܠܚ ܠܕܗܘ ܕܝܠܗ ܡܣܟܢܐ، ܐܝܢܐ ܠܚܡܐ ܣܘܢܩܢܐ ܐܝܬ ܠܗ، ܒܚܠܚ ܠܕܐܝܢ. ܐܝܢܐ ܬܫܒܘܚܬܐ ܕܡܪܝܐ ܡܣܘܩܐ ܝܠܗ. ܠܕܐܝܢ ܒܚܠܚ. ܠܐ ܒܚܠܚ ܕܥܘܡܪ̈ܢܐ، ܠܝܬܠܢ ܥܘܡܪ̈ܢܐ ܕܣܝܩܐ ܘܫܡܝܐ، ܘܠܐ ܒܚܠܚ ܠܕܐܢܝ. ܠܐ ܐܡܪܚ ܐܝܬ ܡܕܢܚܐ ܡܣܟܢܬܐ ܝܠܗ ܣܒܒ ܠܝܬܠܗ ܒܢܝܢܐ ܓܘܪܐ. ܠܐ ܐܡܪܚ ܐܗܐ. As a matter of fact، ܥܕܬܐ ܕܡܕܢܚܐ ܠܐ ܝܠܗ ܡܣܟܢܬܐ ܕܠܝܬܠܗ ܒܢܝܢܐ ܓܘܪܐ. ܥܕܬܐ ܕܡܕܢܚܐ ܡܣܟܢܬܐ ܝܠܗ ܕܒܢܘܢ̈ܐ ܘܒܢܬ̈ܐ ܠܐ ܝܢܐ ܒܝܕܥܝܐ ܟܬܒܐ ܩܕܝܫܐ. ܗܕܟܐ ܝܠܗ. ܣܪܣܬ ܝܠܗ، ܟܪܒ ܠܘܟ، ܣܒܒ ܕܘܙ ܝܢܐ ܗܡܙܘܡܐ. ܣܒܒ ܡܢ ܟܬܒܐ ܗܡܙܡ ܠܝ. ܗܘܫ ܢܒܝܐ ܒܐܡܪܐ. ܛܝܦ ܦܝܙ ܡܢ ܠܐ ܝܕܥܬܐ. ܥܕܬܐ ܕܡܕܢܚܐ ܠܐ ܝܠܗ ܠܐ ܝܕܥܐ ܡܟܪܘܙܐ، ܥܕܬܐ ܕܡܕܢܚܐ ܠܐ ܝܠܗ ܡܘܟܪܙܬܐ، ܚܘܫ ܐܡܪܚ. ܩܒܠܚ ܠܗ. ܥܕܬܐ ܕܡܕܢܚܐ ܠܐ ܝܠܗ ܠܐ ܝܕܥܐ ܡܫܝܚܐ ܡܢܝ ܝܠܗ، ܠܝܬ ܠܗ ܬܫܥܝܬܐ، ܠܐ ܝܠܗ ܒܝܕܥܝܐ ܦܘܪܩܢܐ ܐܝܟܐ ܝܠܗ. ܦܘܪܩܢܐ، ܠܐ ܝܠܗ ܒܝܕܥܝܐ ܦܘܪܩܢܐ ܥܕܬܐ ܕܡܕܢܚܐ. ܠܐ، ܠܐ ܝܠܗ ܒܝܕܥܝܐ ܦܘܪܩܢܐ. ܒܠܟܐ ܡܢ ܐܝܟܢܝܘܬܐ، ܡܢ ܐܗܘܠܬܐ، ܓܘ ܡܕܢܚܐ ܐܡܪܚ ܗܕܟܐ، ܠܐ ܝܠܗ ܡܨܝܬܐ ܟܠ ܟܢܝܐ ܕܐܬ ܗܘܐ ܐܝܟ ܕܐܗܐ ܣܥܬ ܕܘܠܗ ܗܘܝ ܠܗ ܣܥܬ ܐܚܪܢܐ ܓܪܓ ܚܬܡ ܡܫܐ. ܐܝܟ ܕܐܗܐ ܣܥܬ ܕܝܬܝܒܚ ܗܡܙܘܡܐ، ܠܐ ܝܠܗ ܗܘܝܬܐ ܗܝ ܥܕܢܐ. ܣܒܒ ܐܢ ܗܡܙܡܬ ܗܘܐ ܗܫܝܪ، مخابرات ܕܘܢܐ ܗܫܝܪ. ܗܪ ܡܢ ܓܘ ܕܓܘܢ ܐܝܬܢ بحث. ܗܫܝܪ. ܡܘ ܦܡܙܡܬ، ܡܘ ܦܐܡܪܬ ܡܛܝ. ܗܕܟܐ ܝܠܗ ܗܘܝܬܐ ܥܕܬܐ ܕܡܕܢܚܐ. ܐܝܢܐ ܗܕܝܐ ܕܐܟܝ ܒܚܫܒܢ ܐܢܐ ܬܡܢܝܐ ܫܢ̈ܐ، ܡܨܚ ܪܒܐ ܨܦܝܝ ܐܡܪܚ ܩܕ ܥܕܬܐ ܕܡܕܢܚܐ ܪܒܐ ܨܦܝܝ ܒܝܕܥܝܐ ܝܠܗ ܦܘܪܩܢܐ ܡܘܕܝ ܝܠܗ. ܪܒܐ ܪܒܐ ܨܦܝܝ ܘܡܟܪܘܙܐ ܝܠܗ ܦܘܪܩܢܐ.